ນະມັດຖຸ ລັດຕະນະໄຕຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຂໍຈະເລີນສຸກຈະເລີນພອນໄປຍັງທ່ານສາທຸຊົນທຸກຄົນທຸກທ່ານ. ມື້ນີ້ກະຍັງພໍມີເວລາມາຮ່ວມກັນສົນທະນາປາໄສທຳມະຕາມສົມຄວນເນາະ. ມື້ວານນີ້ກະບໍ່ໄດ້ມາຮ່ວມສົນທະນາປາໄສ ເນື່ອງຈາກເມື່ອຍແຮງມື້ວານນີ້ເນາະ, ສອນໜັງສືເມື່ອຍ ກະເລີຍໄດ້ຢຸດຈັກມື້ໜຶ່ງ. ມື້ນີ້ຍັງພໍມີເວລາ ກະຈະມາເວົ້າສົນທະນາປາໄສກັນຕາມສົມຄວນ. ທ່ານໃດທີ່ເຂົ້າມາແລ້ວກະຊ່ອຍຄອມເມັນມາໃຫ້ໄດ້ເດີວ່າ ສຽງໃຊ້ໄດ້ບໍ່ ສັນຍານໃຊ້ໄດ້ບໍ່. ໜ້າຈະພໍໄດ້ຍິນເນາະ ໜ້າຈະພໍໄດ້ຍິນ. ພະດາໄນ ສຸດທິຍາໂນ ກາບນະມັດສະການຄັບ. ຄັບຜົມ ນະມັດສະການເຊັ່ນກັນຄັບ. ປິກ ວິໄລທອງ ສະບາຍດີບໍ່ພະອາຈານ? ກະສະບາຍດີເນາະ. ຢ່າລືມເດີ ໃຜເຂົ້າມາແລ້ວຊ່ອຍແຊໄປເປັນທຳມະທານນຳ. ຕານ້ອຍປາກເຊ ຈະເລີນພອນ ສາທຸ. ຫວັງວ່າສຽງຄົງຈະພໍໄດ້ຍິນເນາະ ສຽງຄົງຈະພໍໄດ້ຍິນ. ຈັນແສງ ກາບນະມັດສະການພະອາຈານ ຈະເລີນພອນ ສາທຸ. ແປະສາຄອນ ພົມມະຈັນ ນ້ອມກາບ ສາທຸ ຈະເລີນພອນເດີ. ອະນຸໂມທະນາບຸນນຳໝົດສູ່ຜູ້ສູ່ຄົນທີ່ເຂົ້າມາແລ້ວ. ຢ່າລືມເດີ ເຂົ້າມາແລ້ວແຊໄປເປັນທຳມະທານນຳ ແລະກະມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດແກ່ໂຕເຮົາເອງນຳ ແກ່ຜູ້ອື່ນນຳ ກະສາມາດຮ່ວມກັນຄອມເມັນເຂົ້າມາສົນທະນາໄດ້ເນາະ. ລໍເວລາອີກຈັກໜ້ອຍໜຶ່ງ ຈັ່ງຄ່ອຍຮ່ວມກັນສົນທະນາ. ກັນຍາ ປັນຍານຸວົງເນາະ. ສາທຸ ສາທຸ ນ້ອມກາບພະອາຈານແຊມ ສຽງຍິນດີ ຟັງຈາກ USA ຈະເລີນພອນເດີ ຍາດຕິທຳທາງອາເມລິກາ. ພຸດດາວັນ ສາທຸ ສາທຸ ຈະເລີນພອນ. ກະວິລັດນະ ກະວິນລັດນະ ກາບນະມັດສະການພະອາຈານເຈົ້າຂ້າ ຟັງຈາກຝັ່ງໄທ ສາທຸ. ປິດວິໄລທອງ ແປວ່າຫຍັງເກາະ? ປິດເຫຼົ້າຂ້າຈຶ່ງໄດ້ບໍ່? ແມ່ນຫຍັງເນາະ? ປິດເຫຼົ້າຂ້າຈຶ່ງໄດ້ບໍ່? ບໍ່ເຂົ້າໃຈເນາະ ເພິ່ນຂຽນຄອມເມັນວ່າຈັ່ງໃດ? ຜູ້ໃດເຂົ້າໃຈກະລອງຕອບເພິ່ນໃຫ້ເດີ. ວິໄລພັນ ນ້ອມກາບພະອາຈານ ສາທຸ ຈະເລີນພອນ. ອ້ວນ ອ້ວນ ສາທຸ ພະອາຈານ ມາໃໝ່ຈ້າ ຈະເລີນພອນ ສາທຸດ້ວຍ. ສົມຈິດ ແກ້ວມາລີທອງ ສາທຸ ສາທຸ ສຽງແຈ້ງຊັດເຈນດີຂະນ້ອຍ ສາທຸ ອະນຸໂມທະນາຍາດຕິທຳທຸກຄົນທຸກທ່ານເລີຍ. ຕັດ ເນເນ ເນນີ້ຫວາ ວຽງສະຫວັນ ຈະເລີນພອນ. ຢ່າລືມເນາະ ທ່ານໃດເຂົ້າມາແລ້ວກະຄອມເມັນມານຳວ່າສຽງຊັດເຈນດີບໍ່ ຟັງຢູ່ໃສແດ່ ແລ້ວກະຢ່າລືມແຊໄປເປັນທຳມະທານນຳ. ທ່ານໃດມີຄຳຖາມກະສາມາດຄອມເມັນຖາມເຂົ້າມາໄດ້. ໂຍມແມ່ອອກປານເນາະ ມານປານນີ້ນະ ກາບນະມັດສະການພະອາຈານ ຟັງຢູ່ຮ້ານເຊໂນລາມາ ສຽງຊັດເຈນດີຂະນ້ອຍ ສາທຸເດີ. ເຊໂນລາມາເນາະ ຢູ່ແຖວເຊໂນນະ. ເພັດສະໄໝ ດາດາວັນ ນ້ອມກາບນະມັດສະການພະອາຈານຂ້ານ້ອຍ ສາທຸ ຈະເລີນພອນ. ຂໍໃຫ້ມີຄວາມສຸກກັນທຸກຄົນທຸກທ່ານເດີ້. ສຸຊາດາ ສໍສົມບັດ ຈະເລີນພອນ ສາທຸ. ກະຈະເລີ່ມຈາກຄຳຖາມແລກເລີຍເນາະ ເລີ່ມຈາກຄຳຖາມແລກເລີຍ. ມີຄຳຖາມເພິ່ນຖາມມາວ່າ ພະອາຈານ ຂ້ານ້ອຍຂໍຖາມວ່າ ຄູບາທີ່ເວົ້າເລື່ອງບໍ່ດີ ເວົ້າເລື່ອງບໍ່ຈິງ ແລ້ວເຮົາໄປດ່າເພິ່ນ ແລ້ວເຮົາຊິບາບບໍ່? ແລ້ວຊິເຮັດຈັ່ງໃດຊິບໍ່ບາບຫຼາຍ? ເພິ່ນຖາມມາວ່າ ເມື່ອເວລາມີຄູບາອາຈານໄປເວົ້າຄຳເວົ້າບໍ່ຈິງ ໄປເວົ້າຕົວະ ແລ້ວເຮົາໄປດ່າເພິ່ນຊິບາບບໍ່? ອັນນີ້ກໍເປັນຄຳຖາມທີ່ດີເລີຍເນາະ. ຖ້າຫາກວ່າເຈດຕະນາເຮົາບໍ່ດີ ດ່າເພື່ອໃຫ້ເພິ່ນເຈັບຊ້ຳນ້ຳໃຈ ຈະດ່າຜູ້ໃດກໍຕາມ ເປັນບາບໝົດ. ດ່າຄົນ ດ່າສັດເດຍລະສານ ດ່າຜູ້ໃດຜູ້ໜຶ່ງ ເປັນບາບທັງໝົດເລີຍ. ເພາະຄຳດ່າເອີ້ນວ່າພະລຸສະວາຈາເນາະ. ພະຜູ້ມີພະພາກເຈົ້າຕັດວ່າ ພິກຂຸທັງຫຼາຍ ພະລຸສະວາຈາອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດຂອງພະລຸສະວາຈາ ຍ່ອມເຮັດບຸກຄົນນັ້ນ ຜູ້ເປັນມະນຸດແລ້ວໃຫ້ເຖິງຄວາມເປັນບ້າ ຂໍອະໄພ ຍ່ອມເຮັດບຸກຄົນນັ້ນໃຫ້ໄດ້ຍິນແຕ່ຄຳເວົ້າທີ່ບໍ່ດີນະ. ສະນັ້ນ ເພິ່ນຈະເປັນໃຜກໍຕາມເນາະ ຫາກເຮົາມີເຈດຕະນາດ່າ ບາບທັງນັ້ນ. ຕ່າງກັນກໍແຕ່ວ່າຜູ້ທີ່ເຮົາດ່ານັ້ນມີຄຸນນະທຳຫຼາຍ ຫຼື ຄຸນນະທຳໜ້ອຍ. ຖ້າຫາກວ່າເຂົາມີຄຸນນະທຳຫຼາຍຂຶ້ນ ບາບເຮົາກໍຈະຫຼາຍຂຶ້ນຕາມ. ຫາກເຂົາມີຄຸນນະທຳນ້ອຍລົງ ບາບເຮົາກໍຈະໜ້ອຍລົງຕາມ. ອັນນີ້ເພິ່ນເປັນພະແມ່ນບໍ່? ເພິ່ນເປັນພະ ເອົາແລະ ເພິ່ນໄປຕົວະ ເພິ່ນຜິດສິນຂໍ້ຕົວະ ເປັນປາຈິດຕີເນາະ, ແຕ່ສິນຂອງເພິ່ນກໍຍັງອີກຫຼາຍຂໍ້ທີ່ເພິ່ນຮັກສາໄດ້ເນາະ. ເຮົາດ່າກະເຮົາບາບ. ຖາມວ່າເພິ່ນມາດ່າເຮົາເດ ເພິ່ນບາບບໍ່? ເພິ່ນກະບາບ. ເພິ່ນມາຕົວະເຮົາເດ ເພິ່ນບາບບໍ່? ເພິ່ນກະບາບ. ເພິ່ນມາສໍ້ສຽດເຮົາເດ ເພິ່ນບາບບໍ່? ເພິ່ນກະບາບ. ເຮົາໄປດ່າເພິ່ນ ເຮົາກະບາບ. ແບບນີ້ເນາະ ອັນຊັ້ນເນາະ ບາບທັງໝົດນັ້ນແຫຼະ ຕ່າງກັນແຕ່ວ່າຜູ້ໃດສິນຫຼາຍ ຫຼື ສິນໜ້ອຍ ຄຸນນະທຳຫຼາຍ ຫຼື ຄຸນນະທຳໜ້ອຍເທົ່ານັ້ນ. ເຮັດຈັ່ງໃດຈັ່ງຊິບໍ່ບາບຫຼາຍ? ໂອ້ ເຮົາເວົ້າໄປແລ້ວ ເຮົາດ່າເພິ່ນໄປແລ້ວ ບໍ່ມີອີ່ຫຍັງທີ່ຈະໄປຫຼຸດຢ່ອນຜ່ອນຜັນໄດ້ ເພາະບາບກຳຂໍ້ດ່າສຳເລັດໄປແລ້ວ. ກໍໃຫ້ໃສ່ໃຈໃໝ່ ສຳໜຽກຄືນໃໝ່ວ່າ ນັບຕັ້ງແຕ່ມື້ນີ້ເປັນຕົ້ນໄປ ເຮົາຈະບໍ່ເວົ້າແບບນັ້ນ ບໍ່ເຮັດແບບນັ້ນອີກ ແລະກໍບໍ່ຕ້ອງໄປຄິດເຖິງມັນແລ້ວເນາະ. ຄັນຖ້າເປັນໄປໄດ້ກໍໄປຂໍຂະມາລາໂທດເພິ່ນ ເພື່ອໃຫ້ເພິ່ນບໍ່ຈອງກຳບໍ່ຈອງເວນກັນນະ. ອັນນີ້ກໍເປັນສິ່ງທີ່ດີເດີ້. ເພັດສະໄໝ ເພັດມະນີ ກາບນະມັດສະການພະອາຈານ ສຽງຊັດເຈນດີຂ້ານ້ອຍ ສາທຸ. ຕິກ ພັນທະວົງ ຟັງຈາກແຄນາດາເດີ້ຂ້ານ້ອຍ ສຽງຊັດເຈນດີ ຈະເລີນພອນເດີ້ ຍາຕິທຳທາງແຄນາດາ ຂໍໃຫ້ມີຄວາມສຸກຄວາມຈະເລີນໝົດສູ່ຄົນເດີ້. ຄຳໃສ ວົງສຸວັນ ກາບນະມັດສະການພະອາຈານ ສາທຸ. ອາດຈະແມ່ນລາວຊື່ປິດ ປິດເຈົ້າຂ້າ ຈື່ໄດ້ບໍ່? ໂອ້ ຂໍອະໄພນຳ. ອາດຈະແມ່ນໄປນັ້ນເນາະ ແຕ່ວ່າຂຽນບໍ່ຕົກເນາະ ກໍເລີຍອ່ານບໍ່ໄດ້. ອ້ວນ ອ້ວນ ຢູ່ໄທຈ້າ ສຽງດັງຟັງຊັດ ສາທຸ ຈະເລີນພອນດ້ວຍ. ຕານ້ອຍ ລໍ ເກດສີວະ ສາທຸເດີ້. ດວງຕະວັນ ສາທຸ. ສົມບູນ ຫາງໄທສົງ ສຽງຊັດເຈນດີຂ້ານ້ອຍ ຟັງຈາກຝັ່ງໄທ ນ້ອມຂ້ານ້ອຍຕິດຕາມມາຕະຫຼອດຂ້ານ້ອຍ ຈະເລີນພອນດ້ວຍ. ຄຸນວັນ ກາບນະມັດສະການພະອາຈານ ສາທຸ. ແກ້ວມະນີພອນ ຈະເລີນພອນເດີ້ ອະນຸໂມທະນາບຸນກັບທຸກຄົນທຸກທ່ານເລີຍເດີ້. ຂ້ານ້ອຍມີຄຳຖາມວ່າ ຈະເລີນມໍລະນານຸສະຕິ ເຮົາຕ້ອງທຳຢ່າງໃດເຈົ້າຄະ? ຈະເລີນມໍລະນານຸສະຕິຕ້ອງທຳຢ່າງໃດ? ຄຳວ່າ ມະລະນານຸສະຕິ ກໍຄືການຕາມລະລຶກເຖິງຄວາມຕາຍນະ ການຕາມລະລຶກເຖິງຄວາມຕາຍບ່ອຍໆ ຮຽກວ່າ ມະລະນານຸສະຕິ. ອະນຸສະຕິຕົວນັ້ນແປວ່າການຕາມລະລຶກເຖິງບ່ອຍໆ. ມະລະນະກໍຄືຄວາມຕາຍ ມາລວມກັນກໍເລີຍເປັນມະລະນານຸສະຕິ. ເຮົາຕ້ອງນຶກເຖິງຄວາມຕາຍໃຫ້ບ່ອຍໆນະ ແລ້ວກໍພິຈາລະນາໃຫ້ເຫັນວ່າມັນຈະຕາຍພາຍໃນເວລາອັນໃກ້ນີ້ນະ. ອີກໄມ່ນານເຮົາກໍຈະຕາຍແລ້ວ, ອີກໄມ່ນານເຮົາກໍຈະຕາຍແລ້ວ. ຄວາມຕາຍຈະມີແລ້ວ, ຊີວິດຕິນຊີຈະຂາດແລ້ວ, ຄວາມຕາຍຈະມີແລ້ວ, ຊີວິດຕິນຊີຈະຂາດແລ້ວນະ. ໃຫ້ນຶກເຖິງບ່ອຍໆວ່າເຮົາກຳລັງຈະຕາຍ, ເຮົາກຳລັງຈະຕາຍ. ນ້ອມນຶກເຖິງຄົນອື່ນດ້ວຍເນາະ, ແມ້ແຕ່ພະສຳມາສຳພຸດທະເຈົ້າຜູ້ມີບຸນຍາທິການຂະໜາດນັ້ນກໍຍັງຕ້ອງຕາຍ, ແມ້ແຕ່ພະມະຫາໂມກຄັນລານະຜູ້ມີລິດມາກກໍຕ້ອງຕາຍ, ແມ້ແຕ່ພະສາລີບຸດຜູ້ມີປັນຍາມາກກໍຕ້ອງຕາຍ. ບຸກຄົນໃດບຸກຄົນໜຶ່ງມີກຳລັງກາຍມາກແຄ່ໄຫນກໍຕ້ອງຕາຍ, ມີກຳລັງໃຈມາກແຄ່ໄຫນກໍຕ້ອງຕາຍ. ເຮົານຶກເຖິງເຂົາບ່ອຍໆ, ນຶກເຖິງຄົນອື່ນບ່ອຍໆວ່າຄົນອື່ນກໍຕ້ອງຕາຍ, ແລະເຮົາກໍນ້ອມເຂົ້າມາຫາຕົວເອງ, ຂ້າພະເຈົ້າຈະຕາຍແລ້ວ, ຂ້າພະເຈົ້າຈະຕາຍແລ້ວ, ຊີວິດຕິນຊີຈະຂາດລົງໃນຂະນະນີ້ແລ້ວ, ຊີວິດຕິນຊີຈະຂາດລົງໃນຂະນະນີ້ແລ້ວ. ຫາກເຮົາພິຈາລະນາຢ່າງນີ້ຢູ່ປະຈຳ, ໃນຄວາມປະໝາດເລີນເລີມັນຈະຫາຍໄປ, ຈິດໃຈກໍຈະສະຫງົບລົງນະ. ນິວອນະທຳທັງຫຼາຍ, ຄວາມໂລບ, ຄວາມຢາກ, ຄວາມຕ້ອງການກໍຈະນ້ອຍລົງເນາະ, ຄວາມໂກດ, ຄວາມຜູກໂກດພະຍາບາດມາດຮ້າຍກໍຈະນ້ອຍລົງ, ຄວາມທໍ້ແທ້ທໍ້ຖອຍມັນກໍຈະນ້ອຍລົງດ້ວຍ, ຄວາມຟຸ້ງຊ່ານລຳຄານ, ຄວາມລັງເລສົງໄສທັງໝົດ ທີ່ຮຽກວ່ານິວອນະທຳນີ້ກໍຈະສະຫງົບ. ເມື່ອນິວອນະທຳສະຫງົບ, ຈິດໃຈກໍສະອາດບໍລິສຸດ. ເມື່ອຈິດໃຈສະອາດບໍລິສຸດສະຫງົບຢູ່, ກຸສົນມັນກໍເກີດຕໍ່ເນື່ອງ. ຫາກເຮົາສາມາດໃຊ້ມັນເປັນຖານໃນການຈະເລີນວິປັດສະນາຕໍ່ໄດ້, ກໍຈະເປັນປັດໄຈເກື້ອກູນແກ່ມັກຜົນນິບພານໃນອະນາຄົດ. ສະນັ້ນເນາະ, ໃຫ້ເຮົາພະຍາຍາມພິຈາລະນາວ່າເຮົາຈະຕາຍແລ້ວ, ເຮົາຈະຕາຍແລ້ວ. ປັດຈຸບັນນີ້ເໝືອນກັບນັ່ງຢູ່ຕົງທີ່ເພັດຊະຄາດເຂົາຍົກດາບເງື້ອຂຶ້ນມາ ກຳລັງຈະຟັນລົງຢູ່ຕອນນີ້ນະ. ໃຫ້ເຮົາໃສ່ໃຈຢ່າງນີ້ເນາະ. ເມື່ອເຮົາໃສ່ໃຈຢ່າງນີ້ ເຮົາຊື່ວ່າເຮົາກຳລັງຈະເລີນມໍລະນານຸສະຕິ, ເຮົາຈະໄມ່ກົວຕໍ່ຄວາມຕາຍ. ເວລາຄວາມຕາຍໃກ້ເຂົ້າມາ ເຮົາກໍຈະໄມ່ກົວນະ. ຕອນນີ້ເຮົາກົວ ເພາະວ່າເຮົາໄມ່ໄດ້ພິຈາລະນາຄວາມຕາຍ, ເຮົາກໍເລີຍກົວຕາຍ. ຄວາມຈິງແລ້ວຄວາມຕາຍມັນເປັນສາທາລະນະນະ. ອາດຕະມາຄົນພູດຢູ່ນີ້ກໍຕ້ອງຕາຍ, ຍາດໂຍມຄົນຟັງຢູ່ກໍຕ້ອງຕາຍ, ໃຄໆໃນໂລກນີ້ກໍຕ້ອງຕາຍ. ຕ່າງກັນກໍແຕ່ວ່າເວລາໄຫນນະ, ຕາຍດ້ວຍໂລກອະໄລ, ຕາຍຢູ່ສະຖານທີ່ໄຫນເນາະ, ຢ່າງນີ້ເປັນຕົ້ນເທົ່ານັ້ນເນາະ. ປິກ ວິໄລທອງ, ແມ່ພະອາຈານແຊມບ້ານໂພນສັນບໍ່ ຂ້ານ້ອຍ? ແມ່ນພະອາຈານແຊມບ້ານໂພນສັນບໍ່? ໂອ້ໂຫ ແມ່ນແລ້ວ ປິກວ່າ. ເຮົາກະບໍ່ຈື່ເນາະ ເພາະວ່າບໍ່ໄດ້ສັງເກດເບິ່ງໜ້າເຟສບຸກຂອງຜູ້ໃດນະ. ກະດີແລ້ວເນາະ ສະແດງວ່າເພິ່ນຈື່ເຮົາໄດ້. ອາຈານແຊມ ບ້ານທ່າໂພນສັນ ຖືກແລ້ວນະ. ແມ່ດຳ ມະນີຄຳ, ນ້ອມກາບພະອາຈານ ສາທຸ. ຢູ່ທາງຫີນບູນ ຟັງຊັດເຈນດີຂ້ານ້ອຍ. ຈະເລີນພອນເດີ ຂໍໃຫ້ມີຄວາມສຸກເດີ. ທອງໄຫຼ ໄຊຍະວົງສາ, ນ້ອມກາບນະມັດສະການພະອາຈານ. ຈະເລີນພອນຍາດຕິທຳທາງອາເມລິການະ. ໜູຄຳບານເຮຮາ, ກາບນະມັດສະການພະອາຈານ ຂ້ານ້ອຍເຫັນລົດແກ່ໝາຜ່ານເຮືອນຂ້ານ້ອຍຕະຫຼອດ, ສຽງມັນຮ້ອງເປັນຕາສະຫຼົດສັງເວດໃຈ. ຂ້ານ້ອຍລອງຄິດພິຈາລະນາວ່າ ຄົນທຳກັບໝູຈະໄດ້ຮັບຜົນຂອງກຳຫຍັງນໍ ພະອາຈານ? ໂອ້ ສະແດງວ່າເພິ່ນຂຽນຜິດ, ລົດແກ່ໝາ ຄົນທຳກັບໝູ ກະໜ້າຈະປະເພດດຽວກັນເນາະ. ເຂົາເຮັດແບບໃດລະ ເຮັດກັບໝູຫັ້ນ? ເຂົາຂ້າເນາະ. ເວລາເຂົາຂ້າ ໂທດຂອງການຂ້າ ພະພຸດທະເຈົ້າກໍບອກແລ້ວແຫຼະ, ພິກຂຸທັງຫຼາຍ, ປານາຕິບາດອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນນັ້ນຜູ້ເຂົ້າເຖິງຄວາມເປັນມະນຸດແລ້ວ ໃຫ້ເປັນຜູ້ມີອາຍຸສັ້ນ. ຕົກນະລົກກ່ອນເນາະ ເວລາມັນໄດ້ໂອກາດສົ່ງຜົນ ມາເກີດເປັນມະນຸດແລ້ວ ຊາດໃດໆກໍຕາມ ກໍຈະເປັນເຫດໃຫ້ອາຍຸສັ້ນ. ຖືກຂ້າຕາຍແຕ່ນ້ອຍເດ້ ຖືກລົດຕຳຕາຍບໍ ເປັນໂລກໄພໄຂ້ເຈັບຕາຍບໍ ມີເຫດໃຫ້ຕາຍແຕ່ນ້ອຍ ມີເຫດໃຫ້ອາຍຸສັ້ນ. ອັນນີ້ເປັນໂທດຢ່າງເບົາຂອງມັນນະ ເພາະວ່າການຂ້າສັດກໍຈະມີໂທດແບບນີ້. ປັດຖະມາມຸດຕາ ນ້ອມກາບພະອາຈານດ້ວຍຄວາມເຄົາລົບຢ່າງສູງ ຈະເລີນພອນ ອະນຸໂມທະນາດ້ວຍ. ໜິງໜິງ ເພັດມີໄຊ ປິຍະ ຟັງທຳພະອາຈານຢູ່ເດີຂ້ານ້ອຍ. ໂອ້ ອະນຸໂມທະນານຳເດີ ອຸບາສົກປິຍະ ອຸບາສົກນ້ອຍປິຍະ ມັກຟັງທຳເດ້ນີ້. ນາງຈະຈາ ນາງນະຈະ ອຸດອນທານີ ຊື່ເຟສ ນ້ອມກາບພະອາຈານເຈົ້າຂ້າ ຈະເລີນພອນ ສາທຸດ້ວຍ. ສຸລິພອນ ສີຊົມພູ ນ້ອມກາບນະມັດສະການພະອາຈານ ຈະເລີນພອນ ສາທຸ. ນ້ອງແຕງໂມ ແມ່ສະຫຼາດເນາະ ຂ້ານ້ອຍເນາະ ຂໍກາບນະມັດສະການພະອາຈານ ຂ້ານ້ອຍຟັງຢູ່ບ້ານດອນລັບ ສຽງຊັດເຈນດີຫຼາຍເດີ ສາທຸ. ແມ່ແຈນ ລັດຖະສົມບັດ ກາບນ້ອມນະມັດສະການພະອາຈານ ຂ້ານ້ອຍໄດ້ຮຽນນຳທຸກຄຳຖາມທີ່ເພິ່ນຂຽນມາຖາມພະອາຈານເດີຂ້ານ້ອຍ ສາທຸ ສາທຸ ອະນຸໂມທະນາບຸນນຳ. ມາຕໍ່ອີກຈັກຄຳຖາມໜຶ່ງເນາະ. ນ້ອມກາບນະມັດສະການພະອາຈານ ຖ້າພໍ່ກັບແມ່ເພິ່ນແຍກທາງກັນແລ້ວ ພໍ່ໄປຢູ່ກັບເມຍໃໝ່ແລ້ວ ພໍ່ບໍ່ສະບາຍ ກຳນີ້ຈະຕົກຢູ່ກັບໃຜ? ເພິ່ນຖາມວ່າ ຖ້າຫາກວ່າພໍ່ປະກັບແມ່ແລ້ວ ພໍ່ໄປຢູ່ກັບແມ່ໃໝ່ ແລ້ວພໍ່ປ່ວຍ ກຳຈະຕົກຢູ່ກັບໃຜ? ຄວາມຈິງແລ້ວມັນບໍ່ໄດ້ກ່ຽວກັບຜູ້ໃດເດ້. ທີ່ລາວປ່ວຍກໍເພາະກຳຈັດສັນໃຫ້ລາວປ່ວຍເອງເນາະ. ແຕ່ວ່າເຫດຂອງການປ່ວຍນີ້ມັນກໍບໍ່ແມ່ນແຕ່ເລື່ອງກຳເດ້. ມັນມີຈິດຄິດຟຸ້ງສ້ານລຳຄານ ຄິດຫຼາຍປ່ວຍກໍມີ. ກິນອາຫານບໍ່ຖືກກັບໂລກປ່ວຍກໍມີເນາະ. ອາກາດຮ້ອນເກີນໄປບໍ ຫຼືວ່າໜາວເກີນໄປ ເຢັນເກີນໄປ ຊື້ນເກີນໄປ ປ່ວຍກໍມີ. ບໍລິຫານຮ່າງກາຍບໍ່ດີ ນັ່ງດົນເກີນໄປ ຍ່າງດົນເກີນໄປ ຢືນດົນເກີນໄປ ປ່ວຍກໍມີ ຈັ່ງຊີ້ ມີຫຼາຍເຫດຫຼາຍປັດໄຈເນາະ. ສະນັ້ນການປ່ວຍຂອງລາວ ກໍລາວນັ້ນແຫຼະ ຮັບວິບາກຜົນຂອງກຳລາວເອງ. ມັນບໍ່ໄດ້ເປັນກຳກັບຄົນອື່ນ ມັນບໍ່ໄດ້ກ່ຽວກັບເຮົາເລີຍ ຖ້າເປັນກຳຂອງເຂົາເອງ. ແຕ່ຫາກເຮົາໄປຄິດດີກັບເຂົາ ກໍເປັນກຳດີກັບເຮົາ, ຄັນເຮົາໄປຄິດບໍ່ດີກັບເຂົາ ກໍເປັນກຳບໍ່ດີຂອງເຮົານະ. ບໍ່ໄດ້ກ່ຽວກັບວ່າລາວປ່ວຍຫຼືບໍ່ປ່ວຍເນາະ. ສາຍນ້ຳວິລຸນ ກາບນະມັດສະການພະອາຈານແຊມຄ່າ ຈະເລີນພອນ. ອຶ່ງຫຼວງລາດ ກາບນະມັດສະການພະອາຈານ ສາທຸ ຈະເລີນພອນເດີ. ສຸກິຕາ ແກ້ວບຸດດີ ແກ້ວບຸດສີເນາະ ນ້ອມກາບນະມັດສະການພະອາຈານ ສາທຸ ສາທຸ ຂ້ານ້ອຍ ຈະເລີນພອນເດີ ເມດຕາຍາດຕິທຳທາງເມືອງເກົ່າ ເມືອງເກົ່າຈຳປາສັກເນາະ. ປານໃດບຸຊິມາວັດປ່ານາຄາມນີ້. ປານີ ສົມສະໜິດ ນ້ອມກາບນະມັດສະການພະອາຈານ ຂໍຖາມແດ່ ຕົວຢ່າງວ່າລູກເຮົາໄປຮຽນແລ້ວ ໃຊ້ເງິນຕະຫຼອດ ແລ້ວກໍໄຫ້ຕະຫຼອດ ແລ້ວຂ້ານ້ອຍຮ້າຍວ່າໃຫ້ລູກຈະບາບບໍ່ຂ້ານ້ອຍ? ລູກໄປຮ່ຳໄປຮຽນ ເອົາເງິນໃຫ້ລູກໄປໂຮງຮຽນຕະຫຼອດ ແທ້ແລ້ວຖ້າຫາກວ່າຮ້າຍລູກ ດ່າລູກນີ້ຈະບາບບໍ່? ໃຫ້ເຮົາແຍກກັນເດີ ລະຫວ່າງເຮົາຊ່ອຍເຫຼືອລູກ ກັບເຮົາຮ້າຍ ກັບເຮົາດ່າລູກ. ເມື່ອກີ້ນີ້ອາຈານໄດ້ຕອບຄຳຖາມ ຄຳຖາມໜຶ່ງໄປແລ້ວກ່ອນໜ້ານີ້ວ່າ ຫາກໄປດ່າພະຈະບາບບໍ່? ແຕ່ພະອົງນັ້ນຕົວະ. ກໍຕອບໄປແລ້ວວ່າ ການດ່າການຮ້າຍ ຈະດ່າໃຜຮ້າຍໃຜກໍຕາມບາບທັງນັ້ນ. ແຕ່ວ່າການດ່າການຮ້າຍນັ້ນນະ ຈະມີໂທດຫຼາຍຫຼືໂທດໜ້ອຍ ຢູ່ທີ່ຄຸນນະທຳຂອງຜູ້ທີ່ເຮົາດ່ານັ້ນນຳ, ຢູ່ທີ່ເຈດຕະນາຂອງເຮົາວ່າໂກດແຮງບໍ່ຈັ່ງດ່ານະ. ຖ້າຫາກໂກດແຮງ ຢາກຮ້າຍແຮງ ດ່າກາດອອກໄປ ບາບກໍຫຼາຍຂຶ້ນ. ໂກດໜ້ອຍລົງ ບາບກໍໜ້ອຍລົງ. ດ່າຄົນທີ່ມີຄຸນນະທຳຫຼາຍຂຶ້ນ ມີສິນມີຄຸນນະທຳຫຼາຍຂຶ້ນ ບາບກໍຫຼາຍຂຶ້ນ. ດ່າຄົນທີ່ມີສິນມີຄຸນນະທຳໜ້ອຍລົງ ບາບກໍໜ້ອຍລົງເນາະ. ຄັນຊັ້ນເນາະ ເຖິງເຮົາຈະເອົາເງິນໃຫ້ລູກຫຼາຍປານໃດກໍຕາມ ເຮັດດີກັບລູກປານໃດກໍຕາມ ແຕ່ຕອນເຮົາດ່າກໍຄືບາບ. ຕອນເຮົາຊ່ອຍເຫຼືອເກື້ອກູນລູກ ລ້ຽງດູປູເສື່ອລູກ ເອົາເງິນເອົາຄຳໃຫ້ລູກ ຫາເສື້ອຜ້າອາພອນ ເຂົ້ານ້ຳຊ້ຳປາໃຫ້ລູກບໍລິໂພກ ຕອນນັ້ນເປັນບຸນຂອງເຮົາ ແຕ່ຕອນດ່າກໍເປັນບາບຂອງເຮົາ. ເພາະວ່າບຸນຫຼືບາບມັນເກີດຢູ່ທີ່ໃຈຂອງພວກເຮົາເອງເນາະ. ແງ່ ສີວົງໄຊ ສາທຸ ສາທຸ ຂ້ານ້ອຍນ້ອມນະມັດສະການພະອາຈານ ສາທຸ. ເພັດສະໝອນ ທີລະສັກ ນ້ອມນະມັດສະການພະອາຈານ ຢູ່ຫຼວງພະບາງ ສຽງຊັດເຈນດີ ຂ້ານ້ອຍ ຈະເລີນພອນເດີ ຂໍໃຫ້ມີຄວາມສຸກ. ທອງສ້ອຍ ອິນເຕືອ ກາບນະມັດສະການພະອາຈານ ຂ້ານ້ອຍຟັງຢູ່ເຊໂນເດີ ຂ້ານ້ອຍ ສາທຸ ອະນຸໂມທະນາ. ໂຕພັດ ໄຊຍະເພັດ ສາທຸ ຂໍອະນຸໂມທະນາບຸນນຳເດີ ຂ້ານ້ອຍ ຍາດຕິທຳທາງສະຫວັນນະເຂດເນາະ ໂຕພັດ. ພາທຳ ສັນເທຍ ຂໍນ້ອມນະມັດສະການພະອາຈານ ກາບສາທຸ ຈະເລີນພອນເດີ. ສອນນິດາໄລ ສາທຸເດີ. ອາເລັກ ພັດສີເນາະ ນະມັດສະການພະອາຈານ ຂ້ານ້ອຍຂໍໂອກາດຖາມພະອາຈານ ເປັນຄາລະວາດຖືສິນຫ້າ ສາມາດປະຕິບັດທຳເຂົ້າເຖິງປະຖົມມະຊານໄດ້ບໍ່ ແລະ ຄວນປະຕິບັດສະໝ່ຳສະເໝີແບບໃດຂ້ານ້ອຍ? ເພິ່ນຖາມວ່າຫາກຢູ່ຄອງເຮືອນເປັນຄະລືຫັດນີ້ນະ ສາມາດປະຕິບັດຈົນເຂົ້າເຖິງປະຖົມມະຊານໄດ້ບໍ່? ການປະຕິບັດທຳບໍ່ໄດ້ມີການຈຳກັດວ່າຕ້ອງເປັນບັນພະຊິດ ຫຼື ເປັນຄະລືຫັດເນາະ, ແຕ່ວ່າການປະຕິບັດທຳນັ້ນຕ້ອງຖືກຕ້ອງນຳ. ໜຶ່ງ ການປະຕິບັດຖືກຕ້ອງ, ສອງ ເຮົາເອງບໍ່ມີເຄື່ອງຂວາງກັ້ນ ກໍສາມາດບັນລຸປະຖົມມະຊານ, ທຸຕິຍະຊານ, ຕະຕິຍະຊານ, ຈະຕຸດຖະຊານ, ປັນຈະມະຊານກໍໄດ້. ຮູບຊານ, ອະຮູບຊານໄດ້ໝົດ, ບັນລຸໂສດາບັນ, ສະກະທາຄາມີ ຈົນຮອດອະລະຫັນກໍໄດ້. ແຕ່ວ່າຫາກບັນລຸເຖິງອະລະຫັນແລ້ວຕ້ອງອອກບວດເທົ່ານັ້ນເອງ. ເພາະສະນັ້ນ ຈະເປັນຄະລືຫັດ ຫຼື ເປັນບັນພະຊິດ ສາມາດປະພຶດປະຕິບັດຈົນບັນລຸຊານ, ອະພິນຍາ, ມັກຜົນ, ນິບພານໄດ້ທັງໝົດ. ຂໍ້ສຳຄັນຄື ເຈົ້າປະຕິບັດຢ່າງຖືກຕ້ອງບໍ່? ແລະ ເຈົ້າເອງມີເຄື່ອງຂວາງກັ້ນບໍ່? ເຄື່ອງຂວາງກັ້ນມີຫຼາຍຢ່າງ. ພະພຸດທະເຈົ້າບອກວ່າ ໜຶ່ງເລີຍ ມີກຳເປັນເຄື່ອງຂວາງກັ້ນ. ຫາກເຈົ້າເຄີຍຂ້າແມ່ໃຫ້ຕາຍ, ຂ້າພໍ່ໃຫ້ຕາຍ, ຂ້າພະອະລະຫັນໃຫ້ຕາຍ, ເຄີຍເຮັດເລືອດພະພຸດທະເຈົ້າໃຫ້ຫໍ້, ເຄີຍແບ່ງແຍກສົງ, ອັນນີ້ຂວາງກັ້ນແລ້ວ ບໍ່ສາມາດບັນລຸມັກຜົນນິບພານ, ບໍ່ສາມາດຈະເລີນຊານໄດ້ເນາະ. ເຈົ້າໄປດ່າວ່າຮ້າຍນະ ຕຳໜິຕິຕຽນພະອະລິຍະເຈົ້າທັງຫຼາຍ ຂວາງກັ້ນແລ້ວ ບັນລຸອີ່ຫຍັງບໍ່ໄດ້. ເຈົ້າເປັນມິດສາທິດຖິ ມີຄວາມເຫັນຜິດ, ບໍ່ເຊື່ອກຳ, ບໍ່ເຊື່ອຜົນຂອງກຳ, ບາບບໍ່ມີ, ບຸນບໍ່ມີ, ຕາຍແລ້ວກະແລ້ວ, ຊາດນີ້ຊາດໜ້າບໍ່ມີ, ຂວາງກັ້ນແລ້ວ ເອີ້ນວ່າກິເລດເປັນເຄື່ອງຂວາງກັ້ນນະ. ເຈົ້າປະຕິສົນທິ ເປັນມະນຸດບ້າ, ໃບ້, ບອດ, ໜວກແຕ່ກຳເນີດ, ຕິດອ່າງແຕ່ກຳເນີດ, ໂງ່ເຊີະແຕ່ກຳເນີດ, ເປັນກະເທີຍ, ເປັນອຸພະໂຕພະຍັນຊະນົກ, ຂວາງກັ້ນແລ້ວ ບັນລຸມັກຜົນນິບພານບໍ່ໄດ້, ບັນລຸຊານບໍ່ໄດ້, ແຕ່ເຮັດບຸນໄປສະຫວັນໄດ້ນະ ເນາະ. ຫາກເປັນພະບາດນີ້, ຫາກເປັນພະເຮັດຜິດສິນຂໍ້ໃດຂໍ້ໜຶ່ງຢູ່, ຍັງບໍ່ໄດ້ແກ້ໄຂ, ຍັງບໍ່ໄດ້ກະທຳຄືນ, ຂວາງກັ້ນແລ້ວເຊັ່ນກັນເນາະ. ທີນີ້ເວົ້າເຖິງຄາລະວາດເທົ່ານັ້ນກໍເລີຍ ຫາກໂຍມເປັນຄາລະວາດຫັ້ນນະ, ໂຍມມີເຄື່ອງຂວາງກັ້ນຢູ່, ຈະປະຕິບັດແນວໃດກໍຕາມ, ຮູ້ຂໍ້ປະຕິບັດປານໃດກໍຕາມ, ບັນລຸມັກຜົນນິບພານບໍ່ໄດ້, ບັນລຸຊານບໍ່ໄດ້. ແຕ່ຖ້າຫາກວ່າໂຍມບໍ່ມີເຄື່ອງຂວາງກັ້ນເຫຼົ່ານີ້ ແລະ ປະຕິບັດຢ່າງຖືກຕ້ອງສະໝ່ຳສະເໝີ, ໂອກາດທີ່ຈະບັນລຸປະຖົມມະຊານເປັນຕົ້ນກະມີໄດ້ເນາະ. ຖາມວ່າຕ້ອງປະຕິບັດແນວໃດລະ? ອັນນີ້ຕ້ອງໄປຮຽນ, ຕ້ອງໄປສຶກສາ. ຢາກຈະເລີນກຳມະຖານໝວດໃດ? ອານາປານະສະຕິ ກໍຕ້ອງໄປຮຽນເລື່ອງອານາປານະສະຕິ. ຢາກຈະເລີນເມດຕາ ກໍຕ້ອງໄປຮຽນເລື່ອງຂອງເມດຕາ. ຢາກຈະເລີນກາຍະຄະຕາສະຕິ ກໍຕ້ອງໄປຮຽນໝວດກາຍະຄະຕາສະຕິ. ຢາກຈະເຮັດຈະເລີນກະສິນ ກໍຕ້ອງໄປຮຽນກະສິນ, ຢາກຈະເລີນອະສຸພະ ກໍຕ້ອງໄປຮຽນອະສຸພະ. ເມື່ອຮຽນຮູ້ເຂົ້າໃຈແລ້ວ ກໍຈະຈັ່ງຊິປະຕິບັດຖືກເນາະ. ຕອບໃຫ້ແບບນີ້ເດີ. ວິໄລຄອນ ຈັນທະລັງສີ ຍາດຕິທຳທາງເມືອງປາກລາຍ. ໄຊຍະສິດ ໝັ້ນວົງສາ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນ ອະນຸໂມທະນາບຸນນຳ. ສົມບູນ ສິລິພອນ ນ້ອມກາບຄູບາອາຈານ ຂ້ານ້ອຍຂໍຖາມເລື່ອງປະເພນີບຸນພະເວດ ເພິ່ນວ່າໃຫ້ແຕ່ງເຄື່ອງພັນ ແລະ ເຄື່ອງມີຫຍັງແດ່? ມີບັນຍັດໄວ້ບໍ່ຂ້ານ້ອຍ? ການມີມະຫໍລະສົບຄົບງັນເດ ມີໂທດບໍ່ຂ້ານ້ອຍ? ເພິ່ນຖາມຄຳຖາມມາ. ຄວາມຈິງແລ້ວການຟັງເວດສັນຕະລະຊາດົກ, ເວດສັນດອນກໍຄືເວດສັນຕະລະຊາດົກ ເປັນພະສູດສູດໜຶ່ງໃນພະສຸດຕັນຕະປິດົກເນາະ, ນັບເນື່ອງເຂົ້າໃນຊາດົກ. ເພິ່ນໄດ້ພັນລະນາຄາຖາໄວ້ 1000 ຄາຖາໃນເວດສັນຕະລະຊາດົກ. ທີນີ້ຄົນທີ່ເອົາມາເທດ ຫຼືວ່າຍາດໂຍມຜູ້ມາຟັງສະໄໝເກົ່າໆກ່ອນໆພຸ້ນ ກໍເລີຍຄິດວ່າ ພວກເຮົານີ້ຄວນແຕ່ງເຄື່ອງຂອງເພື່ອມາບູຊາຄາຖານີ້ ທີ່ພະພຸດທະເຈົ້າຕັດໄວ້ໃນເວດສັນຕະລະຊາດົກນີ້ ໃຫ້ຄົບ 1000 ຄາຖານີ້ໄດ໋. ຄາຖາລະໜຶ່ງຢ່າງ, ຄາຖາລະໜຶ່ງຢ່າງ. ສົມມຸດວ່າຈະເອົາຂັນໝາກເບັງມາບູຊາ, ຈະເອົາດອກໄມ້ມາບູຊາກໍເອົາ ດອກໜຶ່ງຕໍ່ຄາຖາໜຶ່ງເນາະ, ກໍຕ້ອງເອົາດອກໄມ້ມາ 1000 ດອກ ຈັ່ງຊີ້ເປັນຕົ້ນ. ຖາມວ່າມີບັນຍັດໄວ້ບໍ່ວ່າ ຟັງເວດສັນຕະລະຊາດົກແລ້ວ ຕ້ອງແຕ່ງເຄື່ອງພັນເຄື່ອງຫຍັງ? ບໍ່ມີດອກ, ບໍ່ມີ. ກໍເປັນເລື່ອງລາວທີ່ຄູບາອາຈານ ຜູ້ທີ່ມີຄວາມປະສົງຢາກຈະບູຊາພະທຳດ້ວຍອາມິດ ກໍພະຍາຍາມພາກັນຫາເຄື່ອງຫາຂອງທີ່ຈະໄປບູຊາ. ແຕ່ວ່າເຄື່ອງຂອງບູຊາຢາກບູຊາໃຫ້ຄົບ 1000 ຄາຖາເລີຍ, ກໍເລີຍບອກກັນວ່າຕ້ອງແຕ່ງເຄື່ອງເປັນພັນໄດ໋ ໄປບູຊາຄາຖາໄດ໋. ອັນນີ້ ໄອ້ຄຳວ່າຄາຖາໝາຍເຖິງຄຳເວົ້າ, ຄຳເວົ້າທີ່ເປັນກາບເປັນກລອນ ເອີ້ນວ່າຄາຖາໃນພາສາບາລີນີ້ເນາະ. ເພາະສະນັ້ນ ເວດສັນຕະລະຊາດົກນັ້ນ ມີການສະແດງເປັນຄາຖາ 1000 ຄາຖາ. ຜູ້ຕ້ອງການຈະບູຊາກໍເລີຍຢາກຈະເອົາເຄື່ອງໃຫ້ຄົບ 1000 ຄາຖາ, ຄາຖາລະຢ່າງ, ຄາຖາລະຢ່າງ, ຢ່າງໜຶ່ງບູຊາຄາຖາໜຶ່ງ, ຢ່າງໜຶ່ງບູຊາຄາຖາໜຶ່ງ, ກໍເລີຍເວົ້າກັນມາແຕ່ດຶກດຳບັນເນາະ. ຄົນລຸ້ນຫຼັງກໍອາດຈະເຂົ້າໃຈຜິດຄາດເຄື່ອນວ່າ ຊິຟັງເວດສັນດອນຕ້ອງແຕ່ງຄາຖາພັນອີ່ຫຍັງເປັນຕົ້ນ. ຄວາມຈິງແລ້ວບໍ່ມີດອກເນາະ. ຖາມວ່າມະຫໍລະສົບຄົບງັນເດ ມີໂທດບໍ່? ກໍໄປເບິ່ງວ່າມັນເຮັດຫຍັງ ມະຫໍລະສົບຄົບງັນນີ້ນະ, ດີດສີຕີເປົ່າບໍ? ຮ້ອງລຳທຳເພງບໍ? ເຮັດໃຫ້ຄົນບໍ່ໂລບ ໂລບຂຶ້ນກວ່າເກົ່າ ບາບ. ເຮັດໃຫ້ຄົນບໍ່ໂກດ ໂກດຂຶ້ນກວ່າເກົ່າ ບາບ. ເຮັດໃຫ້ຄົນບໍ່ຫຼົງ ຫຼົງຂຶ້ນກວ່າເກົ່າ ເປັນບາບໄປ. ມະຫໍລະສົບຄົບງັນບໍ່ໄດ້ປະໂຫຍດຫຍັງນະ, ບໍ່ໄດ້ປະໂຫຍດຫຍັງ. ອາດຕະມານີ້ເຄີຍເປັນໄວລຸ້ນເນາະ, ໄປຟັງເພງບາງເພງເສົ້າໆ ເສົ້າຈົນບໍ່ຢາກເຮັດຫຍັງ ຈົນຮ້ອງຈົນໄຫ້. ບາງເທື່ອບາງຄົນຟັງເພງເສົ້າຫຼາຍ ມັນເປັນບຸນບໍ່ຮ້ອງໄຫ້? ບໍ່ເປັນບຸນດອກ ເຫັນບໍ່? ຟັງເພງບາງເພງມ່ວນ ຊວນໃຫ້ຮ້າຍຜູ້ນີ້ ຊວນໃຫ້ດ່າຜູ້ນັ້ນ ເອົາຜົວໄປເຜົາ ເອົາຜົວໄປເຜົາ ອີຫ່າບັກຫຸງກໍມີ ອັນໃນເພງຫັ້ນນະ. ຖາມວ່າມັນເຮັດໃຫ້ກິເລດເກີດບໍ່? ມັນເຮັດກິເລດຂຶ້ນ. ຟັງເພງບາງເພງຢາກຂ້າຄົນ ຢາກຕີກັນ. ຄືອາດຕະມາສະໄໝເປັນໄວລຸ້ນເນາະ, ຄັນບົວລອຍຂຶ້ນມາຍາມໃດລະຢາກຕີກັນໂລດເນາະ. ສິນລະປິນລ້ຽງໝູບໍ ອີ່ຫຍັງຊີ້ເນາະ, ມັນຢາກຈະຕີ ຢາກຈະຂ້າກັນ. ຟັງເພງກ່ຽວກັບມືປືນ ເຫັນບໍ່? ພົງສິດ ຄຳພີ ຮ້ອງ ຟາງເສັ້ນສຸດທ້າຍ ອີ່ຫຍັງມາກະ ໃຈມັນຄ່ອຍຢາກຈະເປັນຄົນດີໂດຍການໄປຂ້າຄົນບໍ່ດີຈັ່ງຊີ້. ເຫັນບໍ່? ໃຈຂອງເຮົານີ້ມັນກຳເລີບ, ກິເລດມັນກຳເລີບ, ຄວາມໂລບ ຄວາມໂກດ ຄວາມລຸ່ມຫຼົງນີ້ນະ ມັນກຳເລີບ. ມະຫໍລະສົບຄົບງັນ ມັນເຮັດໃຫ້ຈິດໃຈຄົນກຳເລີບດ້ວຍກິເລດ, ມັນກໍເລີຍບໍ່ເປັນປະໂຫຍດ. ຫາກເປັນໄປໄດ້ ພວກເຮົາກໍຄວນເວັ້ນໂຕນີ້ເນາະ, ຄວນເວັ້ນ. ອາດຕະມາຍັງມັກຄຳເວົ້າຂອງຍາທ່ານໃຫຍ່ສາລີ ກັນຕະສີໂລ ເພິ່ນວ່າ ລູກຫຼານເອີຍ, ອັນນີ້ມັນບໍ່ແມ່ນບຸນພະເວດ, ມັນເປັນບຸນຜີເຜດ ເພິ່ນວ່າ. ເພິ່ນບອກວ່າບໍ່ແມ່ນບຸນພະເວດເດີ ບຸນຜີເຜດ. ເປັນຫຍັງຈັ່ງຜີເຜດລະ? ກໍລອງມາຄິດຕາມເພິ່ນເບິ່ງເນາະ. ຕອນບໍ່ທັນເມົາຫັ້ນນະ ກໍຄືຄົນຢູ່ເດ້. ເມົາມາແລ້ວປານຜີບາດນີ້ ເລາະຜິດບ້ານພານເມືອງ ຜິດພໍ່ພານແມ່ ຜິດລູກພານເຕົ້າແຫຼະ. ຢາກຂີ້ຢາກຍ່ຽວໃສ່ວັດໃສ່ວາເຮັດເບິດ ແກ້ສົ້ງແກ້ເສື້ອເຮັດໄດ້ໝົດ ຮາກໃສ່ວັດໃສ່ວາໃສ່ນີ້ແຕ່ຫັ້ນໄດ້ເບິດເລີຍ. ມັນກໍອາການຂອງຜີເຜດລະບໍດຽວນີ້? ມັນບໍ່ແມ່ນອາການຂອງຄົນຟັງສິນຟັງທຳ ແມ່ນບໍ່? ບຸນພະເວດເປັນສິ່ງທີ່ຄວນເຮັດ ເປັນສິ່ງທີ່ຄວນຟັງ. ແຕ່ໄອ້ການໄປກິນເຫຼົ້າເມົາສຸລາ ການໄປເສບມະຫໍລະສົບຄົບງັນ ອັນນັ້ນບໍ່ເໝາະບໍ່ສົມບໍ່ຄວນ. ຍາທ່ານໃຫຍ່ເພິ່ນເວົ້າຈັ່ງຊີ້ໄວ້ເນາະ ກໍຢ່າຄຽດໃຫ້ເພິ່ນເດີ. ປັນຈາຄິດໂສດາ ສາທຸ ສາທຸຄ່າ. ແບບໄຫນທີ່ເທີຮັກ ນ້ອມກາບອາຈານ ສາທຸ ສາທຸ ຈະເລີນພອນ. ເພດສະດາວົງ ສາທຸ ສາທຸ ອະນຸໂມທະນາບຸນນຳອາຈານເດີ ຈະເລີນພອນ ອະນຸໂມທະນາບຸນນຳເຊັ່ນກັນ. ດຳດວນ ສຸຂະພູວົງ ສາທຸ ສາທຸ ຂ້ານ້ອຍຟັງທຳອາຈານຢູ່ ສາທຸ ຈະເລີນພອນເດີ. ລັດຊະດາ ສົມລົດມົນຕີ ທອນເພຍສາຂາ ຂ້ານ້ອຍຟັງຢູ່ໜ້າຕານເດີ ສາທຸ. ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າ ພະອາຈານເຈົ້າຂ້າ ກາບສາທຸ ຈະເລີນພອນ. ຄຳກົງ ແກ້ວດາໄລ ນ້ອມກາບສາທຸ ສາທຸ ຈະເລີນພອນເດີ ພໍ່ອອກກົງ ຍາຕິທຳທາງພຸ້ນແຫຼະ ບ້ານນາຄຳ ເມືອງໜອງບົກ ແຂວງຄຳມ່ວນເນາະ. ທິດປະເສີດ ສາທຸ ນ້ອມນະມັດສະການພະອາຈານ ສາທຸ. ຫອມຄຳວິໄລ ສາທຸ ນ້ອມກາບນະມັດສະການພະອາຈານ ຂ້ານ້ອຍຟັງຢູ່ຫຼັກ 20 ສຽງແຈ້ງດີ ສາທຸ. ວຽງຄອນ DPS ຂໍນ້ອມນະມັດສະການພະອາຈານ ຂ້ານ້ອຍຟັງຈາກເມືອງປາກຊັນເດີ ສາທຸ ສາທຸ. ຟັງຢູ່ຫ້ວຍກະວະໃຕ້ ຊັດເຈນດີຢູ່ ສາທຸ. ແມ່ສີລຳດວນເນາະ. ຍວນໃຈ ແປງທອງ ກາບນະມັດສະການພະອາຈານ ກາບສາທຸເຈົ້າຂ້າ ຈະເລີນພອນເດີ ຂໍໃຫ້ມີຄວາມສຸກ ຍາຕິທຳທາງຮົງກົງເນາະ. ພອນວິໄລ ປັກໄຂຫັງ ໂຍມແມ່ຮັບຟັງຈາກອຸດອນເດີຈ້າ ຈະເລີນພອນ ສາທຸ. ສຸບັນ ຜິວອ້ວນ ນ້ອມກາບນະມັດສະການຂ້າພະອາຈານ ໂຍມຟັງປະຈຳຂ້າ ອະນຸໂມທາມິ ສາທຸ. ມາຄຳຖາມໜຶ່ງເນາະ ມາອີກຄຳຖາມໜຶ່ງ. ຈັນເພັງ ນາມມຸນຕີ ກາບພະອາຈານ ຂ້ານ້ອຍຂໍຖາມແດ່ ຄືວ່າ ສົມມຸດຄົນຕາຍແລ້ວ ຍາດຂອງຄົນຕາຍລົ້ມງົວຄວາຍ ເພື່ອງານສົບແລ້ວ ຊິເພີ່ມບາບໃຫ້ຜູ້ຕາຍ ຫຼືວ່າບາບຜູ້ບໍ່ຕາຍ? ສົມມຸດວ່າພີ່ນ້ອງເຮົາຕາຍ ເຮົາກໍເລີຍໄປລົ້ມງົວ ລົ້ມງົວກໍຄືຂ້າງົວເຮັດບຸນຫາຜູ້ຕາຍ. ຖາມວ່າຈະເພີ່ມບຸນໃຫ້ຜູ້ຕາຍບໍ່ ເພີ່ມບາບໃຫ້ຜູ້ຕາຍບໍ່ ຫຼືບາບຂອງຜູ້ຍັງ? ກໍຕອບວ່າການຂ້າເປັນຂອງໃຜ ບາບເປັນຂອງຜູ້ນັ້ນ. ຄົນຕາຍໄປແລ້ວນີ້ ເຂົາບໍ່ໄດ້ມາມີບຸນມາມີບາບອີ່ຫຍັງ ບໍ່ມີສ່ວນກ່ຽວຂ້ອງກັບເຮົາຜູ້ຍັງແຫຼະ. ເຮົາເຮັດບຸນກໍເປັນບຸນຂອງເຮົາ ເຮົາເຮັດບາບກໍເປັນບາບຂອງເຮົາ. ຕ່າງກັນແຕ່ວ່າຫາກເຈົ້າເຮັດບຸນແລ້ວ ເຈົ້າອຸທິດເຈາະຈົງໄປໃຫ້ເຂົາ ເຂົາຮັບຮູ້ ເຂົາອະນຸໂມທະນາ ເຂົາກໍໄດ້ບຸນນຳເຈົ້າຜູ້ຍັງ. ເຂົາຕາຍແລ້ວເຂົາບໍ່ຮູ້ຫຍັງນຳເຮົາແລ້ວ ວ່າເຮົາເຮັດບຸນຫຼືເຮັດບາບອີ່ຫຍັງ ຈະເປັນບຸນເປັນບາບຂອງເຂົາບໍ່ເປັນ. ເຈົ້າເຮັດບຸນກໍເປັນບຸນເຈົ້າ ເຈົ້າເຮັດບາບກໍເປັນບາບເຈົ້າ. ຕ່າງກັນແຕ່ວ່າຄັນເຈົ້າເຮັດບຸນແລ້ວແບ່ງບຸນໃຫ້ເຂົາ ເຂົາຮັບຮູ້ອະນຸໂມທະນາ ເຂົາຈະມີສ່ວນໃນບຸນ. ສະນັ້ນ ຜູ້ໃດຂ້າງົວຂ້າຄວາຍ ລົ້ມງົວລົ້ມຄວາຍ ກໍຜູ້ນັ້ນແຫຼະບາບ. ແຕ່ຖາມວ່າຕອນທີ່ເຂົາເອົາຊີ້ນງົວຊີ້ນຄວາຍນັ້ນໄປຖວາຍແກ່ພະເຈົ້າພະສົງເດ້ ເຂົາໄດ້ບຸນບໍ່? ໄດ້ບຸນ. ອຸທິດບຸນໄດ້ບໍ່? ອຸທິດໄດ້. ແຕ່ວ່າບຸນມັນຈະບໍລິສຸດຫຼືບໍ່ບໍລິສຸດ ມັນຢູ່ທີ່ຕົ້ນທາງຂອງທານເຮົານຳນະ. ສະນັ້ນເນາະ ກໍຕອບແບບນີ້ວ່າ ຄົນຕາຍບໍ່ບາບດອກ ບໍ່ໄດ້ເພີ່ມບາບໃຫ້ຄົນຕາຍດອກ. ຜູ້ເປັນຂ້າກັບຜູ້ເປັນນັ້ນແຫຼະໄດ້ບາບໄປນະ. ຕອບແບບນີ້ເດີ. ແກ້ວ ເສົາແກ້ວ ກາບນະມັດສະການພະອາຈານ ຊັດເຈນດີ ຮັບຟັງຈາກລຳປາງເຈົ້າຂ້າ ຈະເລີນພອນ ສາທຸ. ຂໍອະນຸຍາດສອບຖາມເຈົ້າຂ້າ ຈະນຳເອົາຫຼັກທຳອະໄລມາປະຍຸກໃຊ້ໃນຊີວິດປະຈຳວັນໃຫ້ຈິດສຳນຶກໃນຕ່າງໆນານາເຈົ້າຄະ? ອັນນີ້ຖາມກວ້າງເກີນໄປ. ຈະເອົາຫຼັກທຳອະໄລມາໃຊ້ໃນຊີວິດປະຈຳວັນໃຫ້ຈິດສຳນຶກ ໃນຕ່າງໆນານາເຈົ້າຄະ? ຕ້ອງຕັ້ງຄຳຖາມໃໝ່ນະ, ຕ້ອງຕັ້ງຄຳຖາມມາໃໝ່. ຫຼັກທຳທຸກຢ່າງສາມາດມາປະຍຸກໃຊ້ໄດ້ໝົດ ຂໍແຄ່ມັນເກື້ອກູນຕໍ່ກຸສົນ ແລະ ເໝາະກັບຈະລິດຂອງເຮົາ ສາມາດນຳມາໃຊ້ໄດ້ໝົດນະ. ວາດ ຄຳວົງສາ ນ້ອມນະມັດສະການພະອາຈານ, ຂ້ານ້ອຍຂໍຖາມ, ເປັນຫຍັງເວລານັ່ງສະມາທິໄດ້ໄລຍະໜຶ່ງປະມານເດືອນປາຍ ຈັ່ງເຈັບຫຼັງຫຼາຍ, ຕ້ອງສືບຕໍ່ ຫຼື ມີແນວທາງແກ້ໄຂແນວໃດ? ຊ່ວຍໃຫ້ແນວທາງແດ່ພະອາຈານ. ນັ່ງສະມາທິມາປະມານເດືອນໜຶ່ງເນາະ, ເດືອນປາຍ ເຮັດໃຫ້ເຈັບຫຼັງຫຼາຍ. ກະທຳມະດາ ເວລາເຮົານັ່ງສະມາທິຫັ້ນນະ, ຫາກເຮົາເຮັດຫຼັງໂກງໆໜ້ອຍໜຶ່ງ ມັນກະຈະເຮັດໃຫ້ເຮົາຄ່ອນຂ້າງເຈັບ. ດົນໆໄປມັນກະຈະເຈັບແຮງຂຶ້ນ ແຮງຂຶ້ນຕາມລຳດັບຂອງມັນນັ້ນແຫຼະເນາະ. ກະລອງປັບທ່ານັ່ງ, ຄັນວ່າປັບທ່ານັ່ງແລ້ວຍັງເຈັບຢູ່ ກະລອງອີງຝາເນາະ, ອີງຝາ ຫຼືວ່ານັ່ງເທິງຕັ່ງນະ. ເພາະວ່າຈຸດປະສົງຂອງການຈະເລີນສະມາທິນີ້ນະ ຄືຢາກໃຫ້ໃຈສະຫງົບ. ຫາກມັນເຈັບ ມັນປວດຢູ່ ໃຈມັນກະສະຫງົບບໍ່ໄດ້. ພະພຸດທະເຈົ້າບອກວ່າ ຄວາມບໍ່ວິປະຕິສານເປັນເຫດແຫ່ງປາໂມດ, ປາໂມດເປັນເຫດແຫ່ງປີຕິ, ປີຕິເປັນເຫດແຫ່ງປັດສັດທິ ຄືຄວາມສະຫງົບກາຍ, ຄວາມສະຫງົບກາຍເປັນປັດໄຈແຫ່ງຄວາມສຸກ, ຄວາມສຸກເປັນປັດໄຈໃຫ້ເກີດສະມາທິ. ຖ້າຫາກວ່າແຮ່ງນັ່ງໄປແຮ່ງທຸກ ບໍ່ໄດ້ຄວາມສຸກເລີຍ, ມັນກະຫ່າງໄກຈາກສະມາທິເດ້, ຫ່າງໄກຈາກສະມາທິ. ເພາະສະນັ້ນເນາະ ກະໃຫ້ລອງຫາອຸບາຍ. ຄັນວ່ານັ່ງທຳມະດາບໍ່ໄດ້ ເຈັບຫຼັງແຮງ ກະເອົາຕັ່ງມານັ່ງ ຫຼືວ່າໄປອີງຝາອີງເສົາ, ແຕ່ກະຕ້ອງປາລົບຄວາມພຽນຂຶ້ນຕື່ມ, ເພາະວ່າຖ້າຫາກວ່າເຮົາໃຊ້ຕັ່ງມາອີງບໍ ໃຊ້ຝາມາອີງບໍ ອີງເສົາບໍ ມັນຈະເປັນປັດໄຈແກ່ຄວາມກຽດຄ້ານ, ເປັນປັດໄຈແກ່ຖີນະມິດທະ ຈະເຮັດໃຫ້ເຮົານີ້ຫຼັບງ່າຍ, ງ່ວງເຫງົາຫາວນອນງ່າຍນະ. ເຮັດຕໍ່ເນາະ, ເຮັດຕໍ່ໄປເລື້ອຍໆ. ກະແຜ່ເມດຕານຳແດ່ເນາະ, ແຜ່ເມດຕານຳແດ່, ແຜ່ເມດຕານຳ, ແລ້ວກະພະຍາຍາມເຮັດຫຼັງໃຫ້ຕົງໆ, ຫາອຸປະກອນຊ່ອຍເດີ, ຫາອຸປະກອນຊ່ອຍ. ບາງເທື່ອກະຕ້ອງເອົາແນວມາຮອງ, ຂໍອະໄພເດີ, ເອົາແນວມາຮອງບ່ອນກົ້ນເຮົາຂຶ້ນ, ໃຫ້ກົ້ນເຮົາສູງຂຶ້ນໜ້ອຍໜຶ່ງ, ໃຫ້ຂາເຮົາຕ່ຳລົງກ່ອນກົ້ນເຮົາໜ້ອຍໜຶ່ງ, ມັນກະຈະເຮັດໃຫ້ຫຼັງຕົງຂຶ້ນ. ເມື່ອຫຼັງຕົງຂຶ້ນກະຈະເຈັບໜ້ອຍລົງ. ແມ່ເລດ ພຸດທະວົງ ສາທຸ. ສຸກ ວົງສົມສີ ສາທຸ. ຄຳມະນີ ກິດຕິວໍລະດາ ຂ້ານ້ອຍຂໍແຊໃຫ້ລະເດີພະອາຈານ, ຟັງຈາກບ້ານຄຳແກ້ວ ເມືອງຫີນບູນ ສາທຸ. ຍາດຕິທຳ ບ້ານຄຳແກ້ວສອງຫ້ອງພຸ້ນເນາະ. ນ້ອຍ ແກ່ນວິໄສ ສາທຸ. ຂ້ານ້ອຍຟັງຢູ່ບໍ່ແກ້ວເດີ ສາທຸ. ຍາດຕິທຳທາງບໍ່ແກ້ວເນາະ. ວົງເດືອນ ທຳມະວົງ ກາບພະອາຈານ, ແຕ່ລະມື້ຟັງທຳພະອາຈານແລ້ວ ຈິດໃຈສະຫງົບຂຶ້ນຫຼາຍ ສາທຸ ສາທຸ. ຈະເລີນພອນ ອະນຸໂມທະນາບຸນນຳ ດີແລ້ວເນາະ, ຟັງແລ້ວຈິດໃຈສະຫງົບກະອະນຸໂມທະນາບຸນນຳເດີ, ຟັງເລື້ອຍໆ. ກອງປະເສີດ ແພງເສນ ນ້ອມນະມັດສະການພະອາຈານ ອະນຸໂມທະນາບຸນ ສາທຸ. ແຫວນມະນີ ກາບສາທຸພະອາຈານ, ຂ້ານ້ອຍຂໍຖາມແດ່ ການທີ່ເຮົາຟັງທຳຢູ່ບ້ານ ນອນຟັງກະຊິໄດ້ບຸນຢູ່ບໍ່? ເຮົານອນຟັງທຳຢູ່ບ້ານຊິໄດ້ບຸນຢູ່ບໍ່? ເພິ່ນຖາມ. ຍາດໂຍມ, ອາຈານເວົ້າຕະຫຼອດເລີຍວ່າ ບຸນຢູ່ທີ່ເຈຕະນາ, ເຈຕະນາດີ ບຸນເກີດຂຶ້ນ, ເຈຕະນາບໍ່ດີ ບາບກະເກີດ. ເຖິງແມ່ນວ່າຍາດໂຍມໄປນັ່ງຟັງທຳຢູ່ວັດ, ແຕ່ໃຈມັນຟຸ້ງຊ່ານ ລຳຄານ, ໃຈມັນໂກດຜູ້ນີ້ເຄືອງຜູ້ນັ້ນ, ໃຈມັນລຸກລີ້ລຸກລົນນຳເລື່ອງນີ້ນຳເລື່ອງນັ້ນ, ນັ່ງຟັງທຳຢູ່ຕໍ່ໜ້າຄູບາອາຈານໝົດມື້ກະບໍ່ໄດ້ບຸນ. ເພາະຫຍັງ? ເພາະເຈຕະນາມັນບໍ່ດີ, ໃຈມັນບໍ່ດີ. ຕົງກັນຂ້າມບາດນີ້ ເປີດທຳມະຟັງແລ້ວກະ ໂອ້ຍ ໃຈມັນສະຫງົບ, ນອນຟັງ, ຟັງແລ້ວກະໃຈສະຫງົບດີ, ຄິດຕາມທຳມະທີ່ເພິ່ນເທດ ແລ້ວກະສະຕິປັນຍາມັນເກີດຂຶ້ນ ເຈດຕະນາເຮົາມັນດີ ມັນກໍເລີຍເປັນບຸນເນາະ. ແຕ່ວ່າຖ້າຫາກວ່າເຮົາໄປຟັງທຳຢູ່ຕໍ່ໜ້າຜູ້ທີ່ເພິ່ນນັ່ງເທດໃຫ້ເຮົາຟັງຢູ່ຕໍ່ໜ້າ, ເຮົາຄວນທີ່ຈະທຳຄວາມເຄົາລົບ, ບໍ່ຄວນນອນ, ຄວນຕັ້ງຈິດຕັ້ງໃຈ ງ່ຽງຫູລົງຟັງດ້ວຍຄວາມເຄົາລົບເທົ່ານັ້ນເອງເນາະ. ຫາກຟັງຜ່ານສື່ແບບນີ້ນະ ນອນຟັງກະບໍ່ໄດ້ຜິດຫຍັງ ກໍໄດ້ບຸນຄືກັນ, ແຕ່ຫາກເປັນໄປໄດ້ ເຮົານັ່ງຟັງກໍຈະດີກວ່າ. ດີກວ່າບ່ອນໃດລະ? ຫາກນັ່ງຟັງ ມັນກໍຈະເປັນປັດໄຈໃຫ້ເຮົານີ້ບໍ່ຫຼັບງ່າຍ. ຄັນເຮົານອນຟັງແລ້ວມັນກໍມັກຫຼັບ. ມີແມ່ອອກບາງຄົນເພິ່ນສົ່ງຂໍ້ຄວາມມາຫາອາຈານ, ຂ້ານ້ອຍຟັງທຳອາຈານລະຫຼັບດີໆ ເພິ່ນວ່າ. ບາງເທື່ອເປີດໄວ້ຈົນໝົດຄືນເລີຍ ເພິ່ນວ່າ. ໂອ້ ສະແດງວ່າທຳມະກ່ອມນອນອັນນີ້ເນາະ, ທຳມະກ່ອມນອນ. ຊີວິດບໍ່ແນ່ນອນ. ສາທຸ ຂ້ານ້ອຍຟັງຈາກບ້ານຫຼັກ 40 ເມືອງປະທຸມພອນ ຊັດເຈນດີເດີຂ້ານ້ອຍ. ສາທຸ ອະນຸໂມທະນາບຸນນຳເດີ ຊາວເມືອງປະທຸມພອນໝົດສູ່ຄູ່ສູ່ຄົນ. ຫອມຈັນ ສີວິໄລ ສາທຸ. ວົງວິໄລ ວໍລະສານ ສາທຸ. ຄຳໃຕ້ ວົງພະຈັນ ນ້ອມກາບອະນຸໂມທະນາບຸນນຳອາຈານເດີຂ້ານ້ອຍ. ສາທຸ ສາທຸ ຍາດຕິທຳໝົດສູ່ຄູ່ສູ່ຄົນ. ແອນນາ ແອນນິຕາ ສາທຸ. ກ້ອງນະພາ ຈັນດີ ນ້ອມກາບສາທຸ ຂ້ານ້ອຍຢາກຮູ້ວ່າ ຢາກເອົາຊະນະຄວາມໂກດຕ້ອງປະຕິບັດແບບໃດຂ້ານ້ອຍ? ຄວາມໂກດຄືຄວາມບໍ່ມັກນະ, ອັນໃດທີ່ເຮັດໃຫ້ບໍ່ມັກຈະເປັນອາຫານຂອງຄວາມໂກດ. ຄັນເຈົ້າໃສ່ໃຈວ່າອັນນັ້ນກໍບໍ່ມັກ ອັນນີ້ກໍບໍ່ມັກ ມັນຈະເປັນອາຫານຂອງຄວາມໂກດ. ຕົງກັນຂ້າມເດ້ບັດນີ້ ສິ່ງທີ່ດີງາມເປັນອາຫານຂອງຄວາມບໍ່ໂກດ. ເຮົາກໍນຶກໃຫ້ເຫັນສິ່ງທັງຫຼາຍໂດຍຄວາມດີງາມເນາະ. ສະນັ້ນ ພະສຳມາສຳພຸດທະເຈົ້າເລີຍສະແດງອຸບາຍລະຄວາມໂກດໄວ້ຫຼາຍ, ໂດຍສະເພາະການຈະເລີນເມດຕາ. ຈະເລີນເມດຕາຄືປາດຖະໜາດີຕໍ່ໝູ່ຕະຫຼອດ. ຢູ່ບ່ອນໃດເວລາໃດ ຈະນັ່ງຢູ່ ຢືນຢູ່ ຍ່າງຢູ່ ນອນຢູ່ກໍຕາມ, ນຶກເຖິງໝູ່ ແລ້ວກໍຂໍໃຫ້ເຈົ້າມີຄວາມສຸກ, ຂໍໃຫ້ເຈົ້າມີຄວາມສຸກ ລະລຶກໃນໃຈໄປ. ນຶກເຖິງພໍ່ເຖິງແມ່ໄດ້ກໍຂໍໃຫ້ພໍ່ໃຫ້ແມ່ມີຄວາມສຸກ, ນຶກເຖິງລູກເຖິງເຕົ້າໄດ້ກໍຂໍໃຫ້ລູກໃຫ້ເຕົ້າມີຄວາມສຸກ, ນຶກເຖິງຄົນຮັກກໍຕາມ, ນຶກເຖິງຄົນແພງກໍຕາມ, ນຶກເຖິງຜູ້ໃດຜູ້ໜຶ່ງກໍຕາມ, ປາດຖະໜາໃຫ້ມີຄວາມສຸກຢ່າງດຽວ. ຄັນເຮັດແບບນີ້ໄດ້ເລື້ອຍໆ, ເຮັດແບບນີ້ໄດ້ຕະຫຼອດນີ້ນະ, ມັນໂກດຍາກ. ບໍ່ໄດ້ໝາຍຄວາມວ່າຈະບໍ່ໂກດ, ແຕ່ມັນໂກດຍາກ. ເຖິງໂກດກໍຈະຫາຍໄວຂຶ້ນ, ເພາະເຮົາເຫັນແຕ່ຄົນອື່ນນີ້ເປັນມິດເດ້, ມີແຕ່ຢາກມອບຄວາມສຸກໃຫ້ກັບເຂົາ. ຄັນເຮົາຢາກມອບຄວາມສຸກໃຫ້ກັບເຂົາ ແລ້ວເຮົາຈະໄປໂກດເຂົາໄດ້ຈັ່ງໃດ? ແມ່ນບໍ່? ສະນັ້ນເມດຕາຈຶ່ງເປັນອຸບາຍລະຄວາມໂກດ. ຕ້ອງເຮັດເລື້ອຍໆ, ຕອນນີ້ກໍຕ້ອງເຮັດ, ຕອນນີ້ກໍຕ້ອງແຜ່ເມດຕາໃຫ້ຜູ້ນີ້ຜູ້ນັ້ນ. ແລະອານິສົງຂອງເມດຕາມັນຫຼາຍອີກເດ້. ຫຼັບເປັນສຸກ, ຕື່ນເປັນສຸກ, ບໍ່ຝັນຮ້າຍ, ເປັນທີ່ຮັກຂອງພວກມະນຸດ, ເປັນທີ່ຮັກຂອງພວກອະມະນຸດ, ເທວະດາຮັກສາ, ໄຟ ຢາພິດ ສັດຕາອາວຸດບໍ່ສາມາດທຳຮ້າຍຜູ້ຈະເລີນເມດຕາໄດ້. ຜິວພັນຜ່ອງໃສ, ສະມາທິຕັ້ງໝັ້ນໄດ້ໄວ, ບໍ່ເຫຼີຕາຍ, ຕາຍໄປແລ້ວກະໄປສູ່ສຸຄະຕິພ້ອມ, ຫາກຈະເລີນฌານໄດ້ກະຈະໄປສູ່ພົມມະໂລກ. ອານິສົງຂອງມັນຫຼາຍເດ້, ນອນກະງ່າຍ, ຕື່ນກະງ່າຍ, ບໍ່ຝັນຮ້າຍອີກ, ຜູ້ໃດກະຮັກກະແພງ, ເທວະດາກະຮັກກະແພງ, ເທວະດາກະຮັກສາ. ຜິວພັນກໍຈະຜຸດຜ່ອງໃສຂຶ້ນ. ດີຕົວນີ້ເນາະ ແລະເປັນອຸບາຍລະຄວາມໂກດພ້ອມນະ. ແຕ່ວ່າຖ້າຫາກວ່າໃນສະຖານະການທີ່ສະເພາະໜ້ານີ້ນະ, ໂກດປຶບຂຶ້ນສະເພາະໜ້ານີ້ ເພິ່ນກໍບອກວ່າ ຄວາມໂກດອາໄສຜູ້ໃດເກີດຂຶ້ນ ໃຫ້ປາດຖະໜາດີຕໍ່ຜູ້ນັ້ນ. ຄວາມໂກດອາໄສໃຜເກີດຂຶ້ນ ໃຫ້ເຫັນວ່າເຂົາເປັນທຸກ, ປາດຖະໜາໃຫ້ເຂົາເຊົາທຸກ. ຄວາມໂກດອາໄສໃຜເກີດຂຶ້ນ ໃຫ້ໃສ່ໃຈເປັນກາງໆ, ບໍ່ນ້ອມໄປໃນຊັງ, ບໍ່ນ້ອມໄປໃນຮັກເນາະ. ຄວາມໂກດອາໄສບຸກຄົນໃດເກີດຂຶ້ນ ບໍ່ໃຫ້ໃສ່ໃຈຮອດເຂົາ, ໄປໃສ່ໃຈແນວອື່ນ. ຄວາມໂກດອາໄສໃຜເກີດຂຶ້ນ ໃຫ້ພິຈາລະນາວ່າທຸກຄົນມີກຳເປັນຂອງຂອງຕົວເອງ. ຜູ້ໃດເຮັດກຳອັນໃດ ຜູ້ນັ້ນຕ້ອງສະເຫວີຍເອງ. ເຮົາໄປໂກດເຂົາ ເຮົາກໍຕ້ອງສະເຫວີຍຄວາມທຸກທີ່ຈະເກີດຂຶ້ນເພາະຄວາມໂກດເຮົາ. ເຂົາມາໂກດເຮົາ ມາເຮັດສິ່ງທີ່ບໍ່ດີກັບເຮົາ ເຂົາກໍຕ້ອງສະເຫວີຍຜົນຂອງຄວາມບໍ່ດີທີ່ເຂົາເຮັດ ໃຈຂອງເຮົາກໍຈະເບົາລົງເນາະ. ແຕ່ທັງນີ້ທັງນັ້ນເນາະ ບໍ່ໄດ້ໝາຍຄວາມວ່າຈະຕ້ອງໄປເຮັດແຕ່ຕອນນັ້ນ ຄວນຝຶກແຕ່ຕອນນີ້ໄປເລີຍ. ຝຶກ ນຶກເຖິງຜູ້ໃດໄດ້ກໍຂໍໃຫ້ເຂົາມີຄວາມສຸກ, ນຶກເຖິງຜີສາງນາງໄມ້, ນຶກເຖິງພວກສັດສາວາສິ່ງ, ນຶກເຖິງຜູ້ໃດໄດ້ກໍຕາມ ໃຫ້ປາດຖະໜາດີຕໍ່ເຂົາຢ່າງດຽວ. ນີ້ຈະເປັນອຸບາຍລະຄວາມໂກດເນາະ. ລັດນະພາ ບຸນຍາວົງ, ພະອາຈານ ຂ້ານ້ອຍຂໍຖາມ, ເວລາໂມທະນາບຸນ ເຮົາອອກຊື່ຜົວພ້ອມດ້ວຍຄອບຄົວ ຜູ້ເປັນລູກເປັນເມຍຈະໄດ້ບຸນນຳບໍ່? ບຸນນີ້ບໍ່ມີໃຜຈະປັນແຈກ, ບໍ່ຮ່ອນແຫກເຄິ່ງໄດ້ຄືໄມ້ຜ່າກາງ. ຄືຈັ່ງຄົນເຮົາກິນເຂົ້າ ເຮົາກິນເຮົາກະອີ່ມ, ມັນບໍ່ໄປອີ່ມທ້ອງເຂົານັ້ນຜູ້ບໍ່ກິນໄດ້ແລ້ວ. ຜູ້ເຖົ້າເພິ່ນເວົ້າໄວ້ດີເດ້ເນາະ. ບຸນນີ້ບໍ່ມີໃຜຊິປັນແຈກ ເພິ່ນວ່າ ແບ່ງກັນບໍ່ໄດ້ເດີບຸນນີ້ນະ. ບໍ່ຮ່ອນແຫກເຄິ່ງໄດ້ຄືໄມ້ຜ່າກາງ. ບໍ່ແມ່ນເຮົາເຮັດປຶບ ຕັດເອົາສ່ວນໜຶ່ງໄປໃຫ້ເຂົາໄດ້ ບໍ່ແມ່ນ. ຄືຈັ່ງຄົນເຮົາກິນເຂົ້າ ເຮົາກິນເຮົາກະອີ່ມ, ມັນບໍ່ໄປອີ່ມທ້ອງເຂົານັ້ນຜູ້ບໍ່ກິນໄດ້ແລ້ວ. ເຮົາເຮັດເຮົາໄດ້ ເຂົາເຮັດເຂົາໄດ້. ບາງຄົນກໍຈະມີຄຳຖາມວ່າ ອ້າວ ອາຈານ ແລ້ວເຮົາຈະແບ່ງບຸນໃຫ້ພີ່ນ້ອງເຮົາຜູ້ຕາຍໄດ້ຈັ່ງໃດລະ? ໄອ້ການແບ່ງບຸນນີ້ບໍ່ມີຫ້າມເນາະ. ສົມມຸດວ່າອາດຕະມານີ້ເຮັດບຸນມາແລ້ວ ເອົາຈີວອນ ເອົາບິນທະບາດໄປຖວາຍໝູ່ມາແລ້ວ ອາດຕະມາໄດ້ບຸນແລ້ວ ເຂົາບໍ່ຄັນໄດ້ກັບອາດຕະມາຈັກຄົນເລີຍ. ອາດຕະມາກໍມາເຫັນພະເນນ ມາເຫັນຍາດໂຍມ ກໍບອກວ່າ ຍາດໂຍມ ອາດຕະມາໄປໃຫ້ທານມາເດີ ມື້ກີ້ນີ້ ແບ່ງບຸນໃຫ້ຍາດໂຍມເດີ. ຄູບາອາຈານ ຂ້ານ້ອຍໄປໃຫ້ທານມາເດີ ມື້ກີ້ນີ້ ແບ່ງບຸນໃຫ້ຄູບາອາຈານເດີ. ອາດຕະມາແບ່ງໃຫ້ໄດ້ ແຕ່ຄັນເຂົາບໍ່ສາທຸການນຳ ເຂົາກໍບໍ່ໄດ້ນະ. ຄືກັນ ເຮັດບຸນມາແລ້ວ ອຸທິດບຸນນັ້ນໃຫ້ຜູ້ຕາຍ, ຄັນຜູ້ຕາຍບໍ່ອະນຸໂມທະນາບຸນນຳ ຜູ້ຕາຍກໍບໍ່ໄດ້. ຖາມວ່າການອະນຸໂມທະນາບຸນ ເຮົາເຮັດແທນເຂົາ ຫຼື ເຂົາຕ້ອງເຮັດເອງ? ກໍຕອບວ່າເຂົາຕ້ອງເຮັດເອງ ຄືກັນເລີຍເນາະ. ພໍ່ອອກໄປເຮັດບຸນມາ ເອົາເງິນໄປບໍລິຈາກບ່ອນນີ້ບ່ອນຫັ້ນ ໃສ່ຊື່ຕົວເອງ, ຖາມວ່າລູກເມຍໄດ້ນຳບໍ່? ຄັນເຂົາບໍ່ຍິນດີນຳ ເຂົາບໍ່ໄດ້. ຄັນພໍ່ອອກໄປບອກເຂົາວ່າ ຂ້ອຍໄດ້ເອົາເງິນອອກເປັນເຈົ້າພາບ ບໍລິຈາກຢູ່ນີ້ ບໍລິຈາກຢູ່ຫັ້ນ ຊ່ອຍເຫຼືອນີ້ ຊ່ອຍເຫຼືອຫັ້ນ ພວກເຈົ້າອະນຸໂມທະນາບຸນນຳຂ້ອຍເດີ. ຄັນລູກເມຍອະນຸໂມທະນານຳ ລູກເມຍກໍໄດ້ບຸນ, ຜູ້ໃດອະນຸໂມທະນານຳ ຜູ້ນັ້ນກໍໄດ້ບຸນນຳ. ແຕ່ເຂົາຕ້ອງອະນຸໂມທະນາເອງ, ເຮົາເຮັດແທນເຂົາບໍ່ໄດ້. ໜ້າທີ່ເຮົາຄືແບ່ງໃຫ້ເຂົາ, ບອກໃຫ້ເຂົາຮູ້, ແຕ່ເຂົາຈະໄດ້ຫຼືບໍ່ ຕ້ອງຢູ່ທີ່ເຂົາເຮັດເອງ. ຜູ້ເຖົ້າກໍເລີຍບອກວ່າ ບຸນນີ້ບໍ່ມີໃຜຊິປັນແຈກ, ບໍ່ຮ່ອນແຫກເຄິ່ງໄດ້ຄືໄມ້ຜ່າກາງ. ຄືຈັ່ງຄົນເຮົາກິນເຂົ້າ, ເຮົາກິນເຮົາກໍອີ່ມ, ມັນບໍ່ໄປອີ່ມທ້ອງເຂົານັ້ນຜູ້ບໍ່ກິນໄດ້ແລ້ວເນາະ. ຕອບໃຫ້ແບບນີ້ເດີ. ວີລະພອນ ຫ້ວນຈັນ ນ້ອມກາບອະນຸໂມທະນາສາທຸບຸນນຳພະອາຈານ ທີ່ອະນຸເຄາະສະແດງທຳໃຫ້ຄາລະວາດຍາດໂຍມໄດ້ສະດັບຮັບຟັງ. ສາທຸ ສາທຸ. ຈະເລີນພອນເດີ ແມ່ອອກແຂກ ຍາດຕິທຳທາງເມືອງທ່າແຂກ ແຂວງຄຳມ່ວນເນາະ. ລູກສິດທ່າແຂກເນາະ. ອາຍຸບໍວອນ ກາບນະມັດສະການພະອາຈານຄັບຜົມ ຂໍໂອກາດຄັບ ຖ້າພະໃຫ້ໂຍມປະວາລະນາເອົາຕົ້ນໄມ້ມາປູກທີ່ວັດ ໂດຍພະມີຈິດທີ່ຈະສ້າງທີ່ຢູ່ໃໝ່ໃຫ້ເທວະດາ ແລ້ວພະພູດເຊີນໃຫ້ເທວະດາມາຢູ່ທີ່ຕົ້ນໄມ້ນັ້ນ ພະສາມາດທຳແບບນີ້ໄດ້ໄໝຄັບ? ແລ້ວຈະຮູ້ໄດ້ຢ່າງໃດວ່າຕົ້ນໄມ້ນັ້ນມີເທວະດາມາຢູ່ກ່ອນແລ້ວຫຼືຍັງ? ຖ້າມີເທວະດາມາຢູ່ກ່ອນແລ້ວ ຈະຊາບໄດ້ຢ່າງໃດວ່າເທວະດາມາຢູ່ກ່ອນຈະຍິນດີໃຫ້ເທວະດາໃໝ່ມາຮ່ວມຢູ່ດ້ວຍ? ກາບຂອບພະຄຸນໃນຄວາມເມດຕາຄັບ. ພະໃຫ້ໂຍມປະວາລະນາເອົາຕົ້ນໄມ້ມາປູກທີ່ວັດ. ຄວາມຈິງແລ້ວນະຮະ ເຮົາໄມ່ສາມາດຮູ້ໄດ້ດອກວ່າຕົ້ນໄມ້ຕົ້ນໄຫນມີເທວະດາມາຢູ່ຫຼືໄມ່ມີມາຢູ່ນະ. ຄົນທີ່ຈະຮູ້ໄດ້ກໍຄືຄົນທີ່ມີທິບພະຈັກຂຸນະ ມີອະພິນຍາ ເຖິງຈະຮູ້ໄດ້. ຢ່າງພວກເຮົານີ້ເຮົາຮູ້ໄມ່ໄດ້ເນາະ ແຕ່ໜ້າທີ່ຂອງພວກເຮົາກໍຄື ທຳໃນສິ່ງທີ່ຄວນທຳເນາະ. ຢ່າງສົມມຸດອາຈານເນີ້ຍ ທ່ານອາຈານທີ່ຖາມມາເນີ້ຍ ທ່ານອາຈານໃຫ້ໂຍມທີ່ປະວາລະນາອາຈານໄວ້ວ່າ ໂຍມ ອາດຕະມາຕ້ອງການປູກຕົ້ນໄມ້ ເພື່ອຈະທຳບຸນ ເພາະວ່າພະພຸດທະເຈົ້າບອກວ່າ ການປູກຕົ້ນໄມ້ໃຫ້ຮົ່ມເງົາເນີ້ຍ ມັນໄດ້ບຸນຕະຫຼອດວັນແລະຄືນ ໄດ້ໃຫ້ຮົ່ມເງົາແກ່ພະເຈົ້າພະສົງດ້ວຍ ໄດ້ໃຫ້ທີ່ຢູ່ກັບພວກເທວະດາ ພວກນົກໜູຕ່າງໆດ້ວຍ. ເນີ້ຍ ເຈດຕະນາດີຢ່າງນີ້ ມັນບຸນມັນເກີດຂຶ້ນແລ້ວໃຊ່ໄໝ? ແລ້ວກໍເອົາມາທຳຕາມທີ່ເຈດຕະນານັ້ນ. ເມື່ອເຮົາທຳການປູກຕົ້ນໄມ້ລົງໄປແລ້ວ ເຮົາຮູ້ໄມ່ໄດ້ດ້ວຍວ່າມີເທວະດາມາຢູ່ຫຼືໄມ່. ເຊີນເທວະດາ ໄມ່ຮູ້ວ່າເຂົາຈະມາຢູ່ຫຼືເປົ່າອີກຕ່າງຫາກ. ເຮົາແຄ່ທຳໃນສິ່ງທີ່ເຮົາຄວນທຳ ເຮົາໄມ່ສາມາດຮູ້ໄດ້ເນາະ. ເຮົາທຳໃນສິ່ງທີ່ເຮົາຄວນທຳ. ເຊີນມາເລີຍເທວະດາ ມາຢູ່ຕົງນີ້ ມາຢູ່ຕົງນັ້ນ ໃຫ້ທີ່ຢູ່ກັບເຂົາ ໄມ່ຜິດອະໄລເນາະ. ຕອບວ່າ ຊາບໄມ່ໄດ້ນະຄັບ ວ່າມີເທວະດາມາຢູ່ຫຼືໄມ່, ແຕ່ສິ່ງທີ່ເຮົາຄວນທຳກໍຄືປູກຕົ້ນໄມ້ດ້ວຍເຈດຕະນາຕ້ອງການໃຫ້ທີ່ຢູ່ກັບເທວະດາ, ຕ້ອງການໃຫ້ຮົ່ມເງົາແກ່ພະເຈົ້າພະສົງເປັນຕົ້ນ. ຖືກຕ້ອງແລ້ວຄັບ. ນຸດນຸດ ພິລັນນຸດ ນ້ອມກາບນະມັດສະການພະອາຈານ, ຮັບຟັງຢູ່ເດີຂ້ານ້ອຍ, ສາທຸເດີ, ແບ່ງບຸນໃຫ້ແມ່ອອກນຸດເດີ, ອະນຸໂມທະນາບຸນນຳອາຈານເດີ, ອາຈານເຮັດບຸນມາຫຼາຍເດ້ມື້ນີ້ເດ້ ແບ່ງບຸນໃຫ້ເດີ. ນ້ອມນະມັດສະການພະອາຈານ, ຂໍກາບ ຂໍໂອກາດພະອາຈານ, ການຄິດເລື່ອງອະກຸສົນແຕ່ບໍ່ທັນໄດ້ປະຕິບັດຈະເປັນບາບຫຼືບໍ່? ຂ້ານ້ອຍຄິດບໍ່ດີ ຍັງບໍ່ທັນໄດ້ເວົ້າອອກມາ, ຍັງບໍ່ທັນໄດ້ເຮັດຫຍັງເລີຍ, ຈະບາບບໍ່? ເຮົາກໍໄປເບິ່ງກ່ອນວ່າບາບນັ້ນມີຢູ່ຈັກທະວານ, ເວົ້າໂດຍທະວານເນາະ. ເວົ້າໂດຍທະວານນີ້ຄື ກາຍທະວານ, ວະຈີທະວານ, ມະໂນທະວານ. ການເຄື່ອນໄຫວກາຍເຮັດຢ່າງໃດຢ່າງໜຶ່ງເອີ້ນວ່າກາຍທະວານ. ຄັນເຈົ້າຄິດບໍ່ດີແລ້ວເຄື່ອນໄຫວກາຍ, ມີການຂ້າ, ມີການທຸບການຕີເປັນຕົ້ນ, ເອີ້ນວ່າບາບທາງກາຍ. ຫາກເຈົ້າຄິດບໍ່ດີແລ້ວເຈົ້າເວົ້າອອກມາທາງວາຈາ, ເອີ້ນວ່າວະຈີທະວານ. ມີການດ່າທໍ, ມີການສໍ້ສຽດ, ມີການເວົ້າຄຳຫຍາບ, ມີການເວົ້າເພ້ອເຈີ້, ເຈົ້າເອີ້ນວ່າບາບທາງວາຈາ. ແຕ່ຫາກເຈົ້າຄິດຢູ່ຊື່ໆ, ເຈົ້າບໍ່ໄດ້ເວົ້າອອກມາດອກ, ເຈົ້າບໍ່ໄດ້ເຮັດຫຍັງພ້ອມ, ກໍເອີ້ນວ່າມະໂນກຳ, ບາບທາງໃຈເນາະ. ຢ່າລືມຫຼັກເດີ, ຢ່າລືມຫຼັກຂອງບາບບຸນ. ພະພຸດທະເຈົ້າບອກວ່າ ເຈຕະນາຫັງ ພິກຂະເວ ກຳມັງ ວະທາມິ ເຈຕະຍິຕວາ ກຳມັງ ກະໂຣຕິ ກາເຍນະ ວາຈາຍະ ມະນະສາ. ພິກຂຸທັງຫຼາຍ, ເຮົາກ່າວເຈຕະນາວ່າເປັນກຳ. ເມື່ອບຸກຄົນຈົງໃຈແລ້ວຈຶ່ງເຮັດກຳດ້ວຍກາຍ ວາຈາ ໃຈ. ແຄ່ເຈຕະນາບໍ່ດີເກີດຂຶ້ນແລ້ວ ມັນເປັນບາບແລ້ວ. ເຈົ້າບໍ່ຕ້ອງເຄື່ອນໄຫວກາຍອອກມາ, ເຈົ້າບໍ່ຕ້ອງເຄື່ອນໄຫວວາຈາ, ມັນກໍເປັນບາບແລ້ວ. ຕົງກັນຂ້າມ, ເຈຕະນາດີ, ຄິດດີຂຶ້ນມາ, ເຈົ້າບໍ່ຄັນເວົ້າ, ເຈົ້າບໍ່ຄັນເຮັດ, ມັນກໍເປັນບຸນແລ້ວນະ. ກາຍບໍ່ແມ່ນບຸນ, ວາຈາບໍ່ແມ່ນບຸນ, ໃຈພີ້ເປັນບຸນ. ແຕ່ວ່າໃຈທີ່ເປັນບຸນ ເປັນເຫດໃຫ້ເຄື່ອນໄຫວກາຍເຮັດບຸນ, ເອີ່ຍອອກມາທາງວາຈາເຮັດບຸນ. ໃຈທີ່ເປັນບາບ ເປັນເຫດໃຫ້ເຄື່ອນໄຫວກາຍເຮັດບາບ, ເອີ່ຍອອກມາທາງວາຈາເຮັດບາບ ເທົ່ານັ້ນເອງເນາະ. ອັນນີ້ຕອບໃຫ້ແບບນີ້ເດີ. ອະດິສອນ ແມ່ນບໍ່? ບໍ່ແມ່ນເນາະ. ອ່ານວ່າຈັ່ງໃດນີ້? ສຸດາວັນ ສ້ອຍສຸວັນ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບຢ່າງສູງ. ຂ້ານ້ອຍນ້ອມຟັງທຳອາຈານຢູ່ໂຮງໝໍ ເຝົ້າແມ່ບໍ່ສະບາຍແຮງ. ຂ້ານ້ອຍຂໍສ່ວນບຸນຊ່ວຍໃຫ້ແມ່ຂ້ານ້ອຍດີຂຶ້ນດ້ວຍເທີ້ນ. ໂອ້ ໂຍມແມ່ເພິ່ນບໍ່ສະບາຍເນາະ. ແມ່ອອກນ້ອຍໆ ອາຈານໄດ້ເຮັດບຸນອີ່ຫຍັງມາກໍຕາມນະ ຕັ້ງແຕ່ອະດີດຈົນເຖິງປັດຈຸບັນ, ບໍ່ວ່າຈະເປັນທານ, ສິນ, ພາວະນາ, ການສອນທຳມະ, ສົນທະນາທຳມະ, ເທດທຳມະ ອີ່ຫຍັງຕ່າງໆ ກໍຂໍແບ່ງບຸນໃຫ້ໂຍມແມ່ເພິ່ນນຳເດີ. ໃຫ້ແມ່ອອກນ້ອຍໆນຳ, ໃຫ້ໂຍມແມ່ເພິ່ນນຳ, ຂໍໃຫ້ຫາຍປ່ວຍໄວໆເດີ. ທຸນວິໄລ ກາບພະອາຈານ, ຂ້ານ້ອຍຂໍຖາມແດ່ວ່າ ເປັນຫຍັງເວລານັ່ງສະມາທິ ເຮົາຈຶ່ງມັກຄິດໄປເລື່ອງນັ້ນເລື່ອງນີ້? ມີວິທີໃດໃຫ້ໃຈບໍ່ຄິດຟຸ້ງສ້ານ? ອາຈານຊ່ວຍແນະນຳແດ່ຂ້ານ້ອຍ. ຄັນບໍ່ຟຸ້ງສ້ານ ກໍບໍ່ຈຳເປັນຕ້ອງນັ່ງສະມາທິ, ບໍ່ຈຳເປັນຕ້ອງຝຶກສະມາທິ, ເພາະມັນເປັນສະມາທິຢູ່ແລ້ວ. ຈິດຂອງພວກເຮົານີ້ນະ ມັນຟຸ້ງສ້ານ, ເຮົາຈຶ່ງຕ້ອງຝຶກມັນໃຫ້ມັນນິ່ງຂຶ້ນເນາະ. ຄວາມຈິງແລ້ວຢູ່ໃນປັດຈຸບັນນີ້ ພວກເຮົາກໍຟຸ້ງຊ່ານຢູ່ແລ້ວເດ້. ຕ່າງກັນແຕ່ວ່າພວກເຮົາຟຸ້ງຊ່ານໄປເປັນເລື່ອງເປັນລາວ, ເອົາເລື່ອງນີ້ມາກົບເລື່ອງນັ້ນ, ເອົາເລື່ອງນັ້ນມາກົບເລື່ອງນີ້ຢູ່. ມັນກໍເລີຍບໍ່ທັນໄດ້ສັງເກດ, ບໍ່ໄດ້ສັງເກດວ່າຕົວເອງຟຸ້ງຊ່ານຕອນເນີ້ຍ. ເວລາຕອນໄປນັ່ງສະມາທິປຶບ ໃຈມັນເລີ່ມຢູ່ກັບສິ່ງທີ່ມັນໄປເພັ່ງພິນິດຢູ່ຫັ້ນ, ມັນກໍຈັ່ງຄ່ອຍເຫັນໃຈ, ໂອ້ຍ ຂ້ອຍໄປຄິດເລື່ອງນັ້ນ, ດຽວຂ້ອຍກໍຄິດເລື່ອງນີ້, ດຽວຂ້ອຍກໍຄິດເລື່ອງນັ້ນ ຢູ່ບໍ່ເຊົາ. ຕອນເຮົາໄປຢາກໃຫ້ມັນເປັນສະມາທິພຸ້ນ, ມັນຈັ່ງຄ່ອຍເຫັນຄວາມຟຸ້ງຊ່ານແທ້ບາດນີ້. ເພາະສະນັ້ນ ຍ້ອນວ່າຈິດພວກເຮົາຟຸ້ງຊ່ານນີ້ແຫຼະ, ພວກເຮົາຈຶ່ງຕ້ອງຝຶກມັນ. ຄັນວ່າມັນບໍ່ຟຸ້ງຊ່ານແລ້ວ ກໍບໍ່ຈຳເປັນຕ້ອງຝຶກຫຍັງມັນ. ແລະ ອຸບາຍໃນການຝຶກນີ້ ເຮົາຕ້ອງເຂົ້າໃຈກຳມະຖານພ້ອມ. ເຮົາຕ້ອງຮູ້ພ້ອມວ່າກຳມະຖານໝວດໃດ ຈະເລີນແບບໃດ ມັນຈັ່ງຄ່ອຍຊິຫາຍຟຸ້ງຊ່ານເນາະ. ບາງຄົນຢາກຈະເລີນອານາປານະສະຕິ ກໍຕ້ອງເຂົ້າໃຈອານາປານະສະຕິນັ້ນກ່ອນ ແລ້ວຄ່ອຍຝຶກ, ໃຈມັນກໍຈະສະຫງົບລົງໄດ້. ຜູ້ໃດຢາກຈະເລີນເມດຕາ, ຢາກຈະເລີນກະລຸນາບໍ, ຢາກຈະເລີນພຸດທານຸສະຕິເປັນຕົ້ນ, ກໍຕ້ອງສຶກສາໃນກຳມະຖານໝວດນັ້ນໆ ຈຶ່ງເຮັດໃຫ້ສະຫງົບໄດ້ເນາະ. ເພາະສະນັ້ນເດີ ພວກເຮົາຕ້ອງເຂົ້າໄປເຈາະຈົງສຶກສາເລື່ອງກ່ຽວກັບວິທີການຈະໃຫ້ໃຈສະຫງົບແບບນັ້ນໆ ໂດຍສະເພາະເນາະ. ແຄ່ໄປນັ່ງລົງແລ້ວຢາກສະຫງົບນີ້ມັນບໍ່ແມ່ນເດ້. ເຮົາຕ້ອງຮູ້ພ້ອມວ່າອີ່ຫຍັງເປັນເຫດແຫ່ງຄວາມສະຫງົບ. ມື້ວານອາຈານກໍເລີຍບອກວ່າ ໃຈຂອງພວກເຮົານີ້ເໝືອນກັບງົວນະ. ເວລາງົວມັນຍ່າງຜ່ານທົ່ງນາທີ່ເຂົ້າກ້າງາມໆ ມັນກໍຢາກເອົາລີ້ນໄປເລືອບເອົາຂ້າງນີ້, ຢາກເອົາລີ້ນໄປເລືອບເອົາຂ້າງນັ້ນເນາະ. ແມ່ນບໍ່ລະ? ໃຈຂອງເຮົາກໍເໝືອນກັບງົວນະ, ມັນຢາກໄປໄດ້ອາລົມນີ້, ຢາກໄດ້ອາລົມນັ້ນຢູ່ເລື້ອຍ. ທີນີ້ ຖ້າຫາກວ່າເຮົາເອົາເຊືອກມັດດັງງົວ ດຶງໄປມັດໄວ້ກັບຫຼັກ, ເຖິງງົວມັນຢາກໄປ ມັນກໍໄປບໍ່ໄດ້. ເພິ່ນກໍເລີຍບອກວ່າກຳມະຖານນີ້ນະ ເໝືອນກັບຫຼັກ, ສະຕິຂອງພວກເຮົາເໝືອນກັບເຊືອກ, ໃຈຂອງພວກເຮົາເໝືອນກັບງົວ. ຫາກເອົາເຊືອກຄືສະຕິນີ້ມາຜູກໃຈຂອງເຮົາໄວ້ກັບຫຼັກຄືກຳມະຖານ, ກໍເໝືອນກັບເອົາເຊືອກໄປຜູກງົວໄວ້ກັບຫຼັກນີ້ນະ, ມັນກໍຈະເຮັດໃຫ້ໃຈສະຫງົບລົງໄດ້. ຄັນຊັ້ນເຮົາຕ້ອງໄປຫາຫຼັກກ່ອນ, ຫາຫຼັກ. ຢາກຈະຈະເລີນອານາປານະສະຕິກໍໄປຫາຫຼັກ. ວິທີການກໍເບິ່ງແຕ່ລົມຫາຍໃຈນີ້, ເບິ່ງແຕ່ລົມຫາຍໃຈ. ຄິດໄປໜ້ອຍໜຶ່ງກໍດຶງກັບມາຫາລົມຫາຍໃຈ, ຄິດໄປໜ້ອຍໜຶ່ງກໍດຶງກັບມາຫາລົມຫາຍໃຈ. ເຈົ້າດຶງກັບມາສູ່ລົມຫາຍໃຈໄດ້ເລື້ອຍໆ, ສະແດງວ່າເຈົ້າກຳລັງປາລົບຄວາມພຽນໃນການຈະເລີນສະມາທິນັ້ນຢູ່ເນາະ. ທຳມະດາເດີ, ຟຸ້ງຊ່ານເປັນເລື່ອງທຳມະດາ. ໄອ້ບໍ່ຟຸ້ງຊ່ານນີ້ມັນບໍ່ທຳມະດາ. ອາຈານຂໍຖາມແດ່, ຖ້າເຮົາໄປກິນເຫຼົ້າຜິດສິນຂໍ້ຫ້າ, ເຮົາໄປວັດຮັບສິນຫ້າໃໝ່ໄດ້ບໍ່? ສິນຍັງຄົບຢູ່ບໍ່? ຕອນໃດເຈົ້າລ່ວງລະເມີດ, ຕອນນັ້ນສິນເຈົ້າກໍຂາດ. ເຈົ້າໄປສະມາທານໃໝ່, ຕັ້ງໃຈໃໝ່, ສິນກໍເກີດຂຶ້ນຄືເກົ່າ. ແຕ່ບໍ່ແມ່ນແຄ່ໄປສະມາທານຢູ່ວັດເດ້. ຄວາມຕັ້ງໃຈວ່າຈະບໍ່ເຮັດແບບນັ້ນອີກ, ຈັ່ງເອີ້ນວ່າສິນເດ້. ຄັນແຄ່ເວົ້າຊື່ໆ ຍັງບໍ່ແມ່ນສິນ. ປານາຕິປາຕາເວລະມະນີບໍ, ສຸລາເມລະຍະມັດຊະປະມາທັດຖານາເວລະມະນີບໍ, ສ່ຳນີ້ບໍ່ເອີ້ນວ່າມີສິນເທື່ອ. ຕ້ອງມີຄວາມຕັ້ງໃຈວ່າ ຂ້າພະເຈົ້າຈະບໍ່ເຮັດແບບນີ້ອີກ, ຈະບໍ່ຂ້າສັດ, ລັກຊັບ, ປະພຶດຜິດໃນກາມ, ຈະບໍ່ເວົ້າຕົວະ, ຈະບໍ່ດື່ມນ້ຳເມົາອີກ. ເຈດຕະນາແບບນີ້ເກີດຂຶ້ນ ຈັ່ງຄ່ອຍມີສິນເນາະ, ຈັ່ງຄ່ອຍມີສິນເດີ. ນາງໂມະ ນຸ້ມນິ້ມ ນ້ອມກາບສາທຸ, ຟັງຈາກເມືອງສອງຄອນຂ້ານ້ອຍ, ສາທຸ. ອຸ່ນເຮືອນ ໂມມະເກືອ ກາບນະມັດສະການພະອາຈານເຈົ້າຄ່ະ. ຂໍອະນຸຍາດຖາມເຈົ້າຄ່ະ, ເວລາໄປວັດວັນພະ, ພະສວດພາຫົງມະຫາການ, ໂຍມສວດພ້ອມພະໂດຍພະໄມ່ໄດ້ບອກໃຫ້ສວດ, ຢາກຮູ້ວ່າໂຍມຈະໄດ້ບຸນຫຼືໄມ່ ຫຼືໄດ້ບາບເຈົ້າຄະ? ຄວາມຈິງແລ້ວຄຳຖາມນີ້ອາຈານຕອບໄປວັນກ່ອນນັ້ນແຫຼະນະ. ກໍດູທີ່ວ່າໂຍມສວດນະ, ໂຍມສວດໃຈຂອງໂຍມເປັນຢ່າງໃດ. ຖ້າໃຈຂອງໂຍມສວດແລ້ວກໍຟຸ້ງຊ່ານໄປດ້ວຍ, ລຳຄານໄປດ້ວຍ, ຫວາດລະແວງໄປດ້ວຍ, ມັນກໍໄມ່ໃຊ່ບຸນນະໂຍມນະ. ແຕ່ຖ້າຫາກວ່າໂຍມສວດໄປ ໃຈຂອງໂຍມກໍຄອຍຕາມພິຈາລະນາຕາມດ້ວຍ. ບາງຄົນເຂົ້າໃຈຄຳແປແລ້ວກໍສວດໄປດ້ວຍ, ລະລຶກໄປດ້ວຍ, ບຸນມັນກໍເກີດ, ສະຕິມັນກໍເກີດ, ສຳປະຊັນຍະມັນກໍເກີດ, ສະມາທິມັນກໍເກີດ, ມັນກໍເປັນບຸນ. ໄມ່ໄດ້ກ່ຽວກັບວ່າພະໃຫ້ເຮົາສວດດ້ວຍຫຼືໄມ່ສວດເນາະ. ສະນັ້ນ ບຸນຫຼືບາບຢູ່ທີ່ເຈດຕະນາ. ເຈດຕະນາດີ, ຈິດໃຈດີ ກໍເປັນບຸນນະ. ຕອບໃຫ້ໂຍມແບບນີ້ນະ. ໝູນ້ອຍປາກລິມ ສາທຸ. ອວມນັດໃຊ່ໄໝ? ໂອ້ ອ່ານຍາກແທ້ເນາະ. ນິດ ວຽງຈັນໃຊ່ໄໝ? ຂໍນ້ອມກາບພະອາຈານ ສາທຸ ສາທຸ. ໂອ້ ຊິແມ່ນຍາດຕິທຳທາງຍີ່ປຸ່ນເນາະ. ສຸກ ວົງສົມສີ ສາທຸ. ອາຈານ ຂ້ານ້ອຍຂໍຖາມແດ່ ຖົມນ້ຳສ້າງຈະເປັນບາບບໍ່? ໂອ້ຍ ຖົມນ້ຳສ້າງຈະເປັນບາບບໍ່? ເບິ່ງທີ່ເຈດຕະນາໂຍມ, ໂຍມເອີຍ. ຄັນເລື່ອງບາບເລື່ອງບຸນນີ້ບໍ່ໜີເຈດຕະນາເດ້. ເພາະພະພຸດທະເຈົ້າຕັດວ່າເຈດຕະນາເປັນກຳ, ເຈດຕະນາດີກໍເປັນກຳດີ, ເຈດຕະນາບໍ່ດີກໍເປັນກຳຊົ່ວ. ຖ້າຫາກວ່າພໍ່ອອກຮູ້ຢູ່ວ່າໃນນ້ຳສ້າງນັ້ນນະ ມັນມີສັດອາໄສຢູ່, ຄັນຖົມແລ້ວມັນຈະຕາຍ, ພໍ່ອອກກໍຍັງຖົມຢູ່, ພໍ່ອອກກໍເປັນບາບນະ, ເປັນບາບທີ່ເຮັດໃຫ້ມັນຕາຍ. ແຕ່ວ່າພໍ່ອອກບໍ່ຮູ້ເລີຍວ່າໃນນ້ຳມີໂຕສັດ, ຢາກຖົມມັນຊື່ໆເພື່ອໃຫ້ເດີ່ນມັນລຽບມັນນັ້ນດີ, ມັນກໍຊິເປັນບາບອີ່ຫຍັງ? ມັນກໍບໍ່ໄດ້ແມ່ນບາບຂໍ້ນັ້ນເນາະ. ສະນັ້ນເນາະ, ຫາກວ່າເຈດຕະນາດີ ຢາກໃຫ້ມັນລຽບມັນພຽງ, ຄົນຈະໄດ້ທ່ຽວໄປມາງ່າຍ ຫຼືວ່າຄອບຄົວຂອງເຮົາຈະໄດ້ບໍ່ໄດ້ຮັບຄວາມທຸກ ເພາະການທີ່ຈະຕ້ອງໄປພັດຕົກລົງໃນຂຸມສ້າງອີກນັ້ນ, ການໃສ່ໃຈແບບນີ້ຢູ່ມັນກໍເປັນບຸນ, ມັນກໍເປັນບຸນ ຢູ່ທີ່ເຮົາໃສ່ໃຈເນາະ. ກ້ອງນະພາ ຈັນດີ ແຈ່ມແຈ້ງຫຼາຍ ຂ້ານ້ອຍອະນຸໂມທະນາ ຈະເລີນພອນ. ໝານປານນີ້ ໂຍມແມ່ອອກປານ. ໂດຍຂ້ານ້ອຍຂໍໂອກາດຖາມ, ຖ້າວ່າອຸທິດສ່ວນບຸນກຸສົນໃຫ້ຍາດຕິກາວົງສາໃນນັ້ນ ແມ່ຜູ້ໃຫ້ກຳເນີດເພິ່ນກະໄດ້ບຸນນຳບໍ່ຂ້ານ້ອຍ ຫຼືອຸທິດເຈາະຈົງ? ສາທຸ. ຄັນເຮົາເຈາະຈົງຜູ້ນີ້ເຈາະຈົງຜູ້ນັ້ນຫັ້ນນະ, ກະມີແຕ່ຜູ້ນັ້ນຈະສາມາດອະນຸໂມທະນານຳໄດ້. ຄັນເຮົາບໍ່ໄດ້ເຈາະຈົງເລີຍ, ເຮົາກະເວົ້າລວມໆເລີຍ, ຍາດຕິກາວົງສາຂອງຂ້ອຍ. ຄຳວ່າຍາດຕິກາວົງສາກະລວມໝົດນັ້ນແຫຼະ, ລວມທັງພໍ່ທັງແມ່, ລວມທັງພີ່ນ້ອງປ້ອງປາຍນຳ ທີ່ເຂົາຕາຍໄປແລ້ວນັ້ນ, ເຂົາໄດ້ຮັບສ່ວນບຸນໝົດ, ເຂົາຮັບຮູ້ແລ້ວກະອະນຸໂມທະນາ. ຄັນເຮົາເຈາະຈົງບາດນີ້ ອຸທິດໃຫ້ນາງນີ້, ອຸທິດໃຫ້ທ້າວນັ້ນ, ກະມີແຕ່ນາງນີ້, ມີແຕ່ທ້າວນັ້ນແຫຼະຈະໄດ້ມີສ່ວນອະນຸໂມທະນານຳໄດ້. ຄົນອື່ນກໍບໍ່ໄດ້, ຜູ້ອື່ນກໍບໍ່ໄດ້ຊີ້ນະ ເນາະ. ໜ້າຈະເຂົ້າໃຈເນາະ ແມ່ອອກປານເນາະ. ແມ່ກະຊື່ວ່າເປັນຍາດໃນນັ້ນນຳແລ້ວ, ແຕ່ຖ້າຫາກເຮົາເວົ້າໄປເລີຍວ່າ ຂໍອຸທິດບຸນນີ້ໃຫ້ພໍ່ແມ່ ໃຫ້ຍາດຕິກາວົງສາ ໃຫ້ແກ່ເທວະບຸດເທວະດາສັບພະສັດທັງຫຼາຍ, ຜູ້ໃດຮັບຮູ້ເຂົາກໍອະນຸໂມທະນາໄດ້ເບິດໂຕນີ້ເນາະ. ແຮ່ງແບ່ງໃຫ້ຫຼາຍຄົນ ບຸນເຂົາກໍແຮ່ງຫຼາຍຂຶ້ນນະ. ສຽງຈັນ ດວງວິໄລ ນ້ອມກາບສາທຸ ຈະເລີນພອນ. ຄຳຕັນ ບຸນສະໜົງ. ພະອາຈານຂໍຖາມແດ່ ເວລາສວດມົນພາວະນາ ຂ້ານ້ອຍບໍ່ນິ່ງ ມັກຄິດໄປນັ້ນນີ້. ອາຈານຕອບໄປເມື່ອກີ້ແລ້ວເນາະ. ຄັນມັນນິ່ງແລ້ວ ເຮົາບໍ່ຈຳເປັນຕ້ອງຝຶກ. ກະຍ້ອນມັນຍັງບໍ່ນິ່ງນີ້ແຫຼະ ເຮົາຈຶ່ງຕ້ອງຝຶກ ປາລົບຄວາມພຽນ ຝຶກມັນ. ຄັນນັ່ງປັບລະນິ່ງ ນັ່ງປັບລະນິ່ງ ກໍບໍ່ຕ້ອງຝຶກແຫຼະ, ຢາກເຂົ້າສະມາທິຍາມໃດກໍເຂົ້າໂລດ. ຍ້ອນມັນບໍ່ນິ່ງນັ້ນແຫຼະນະ. ຢ່າເວົ້າແຕ່ພວກເຮົາເທົ່າໂຍມເອີຍ, ຄົນທີ່ເຂົາຈະເລີນຊານໄດ້ ເຫາະເຫີນເດີນອາກາດໄດ້ ມາເຫັນຮູບງາມໆປຶບ ຊານກະເສື່ອມ, ເຫາະບໍ່ໄດ້ແລ້ວ, ເຂົ້າຊານບໍ່ໄດ້ແລ້ວ. ມາຟັງສຽງມ່ວນໆປຶບ ຊານກະຍັງເສື່ອມ, ເຫາະບໍ່ໄດ້ແລ້ວ, ເຂົ້າຊານບໍ່ໄດ້ແລ້ວ. ຈະຈຳເປັນຕ້ອງເວົ້າຫຍັງເຖິງເຮົາຜູ້ບໍ່ໄດ້ຝຶກເລີຍ ແມ່ນບໍ່? ເຫັນຮູບງາມໆຕະຫຼອດ, ຟັງສຽງມ່ວນໆໜ້າພໍໃຈຕະຫຼອດ, ໄດ້ກິ່ນຫອມໆໜ້າພໍໃຈຕະຫຼອດ, ໄດ້ຊິມລົດຊາດໜ້າພໍໃຈຕະຫຼອດ, ຕັນຫາເກີດຂຶ້ນຕະຫຼອດຢູ່ນີ້. ແລະ ຢາກໄປນັ່ງສະມາທິບາດດຽວແລ້ວໃຫ້ເຂົ້າຊານໄດ້ເລີຍ, ໃຫ້ໄດ້ສະມາທິເລີຍ, ມັນບໍ່ແມ່ນ. ຕ້ອງຝຶກນັ້ນແຫຼະ, ຝຶກໄປເທື່ອລະໜ້ອຍ ເທື່ອລະໜ້ອຍ ເທື່ອລະໜ້ອຍ, ຝຶກແລ້ວຝຶກອີກ. ທຸກໆຄັ້ງທີ່ເຮົາຝຶກມັນເປັນບຸນເນາະ. ຕອນເຈົ້າໄປນັ່ງສະມາທິນະ ມັນກໍເປັນມະຫາກຸສົນ ແລະ ເປັນບຸນແຫຼະ. ມັນນິ່ງແດ່ບໍ່ນິ່ງແດ່ ມັນທຳມະດາ. ບາງມື້ອາຫານຖືກກັບໂລກ, ສະພາບອາກາດດີ, ໄດ້ບຸກຄົນຄຸກຄີທີ່ຊອບ, ໄດ້ທຳມະທີ່ເໝາະ, ໄປນັ່ງສະມາທິມັນກໍໃຈສະຫງົບໄວ. ແຕ່ມື້ໃດເຮົາມີວຽກຫຼາຍ, ຄິດນຳເລື່ອງນີ້ເລື່ອງນັ້ນຫຼາຍ, ມັນກໍຕ້ອງຟຸ້ງໄປຫາເລື່ອງແບບນັ້ນແຫຼະ, ມັນເປັນທຳມະດາ. ຄັນພໍ່ອອກໄປນັ່ງແລ້ວ ພໍ່ອອກບໍ່ຟຸ້ງຊ່ານເລີຍ, ນິ່ງເລີຍນີ້, ໂອ້ ພໍ່ອອກເປັນຄົນບໍ່ທຳມະດາເດ້ນີ້. ທຳມະດາເດີ, ຝຶກໃໝ່ ຝຶກໃໝ່ເລື້ອຍໆເນາະ. ມັນບໍ່ນິ່ງກໍຢ່າມັນ, ເຮົາໄປຝຶກແລ້ວເຮົາໄດ້ບຸນແລ້ວ, ຈະເລີນກຸສົນແລ້ວ. ໃຫ້ກຳລັງໃຈໝົດສູ່ຄົນເດີ, ມື້ລະ 5 ນາທີ 10 ນາທີກໍເຮັດເນາະ. ປິກ ອອລະວັນ ສາທຸ ສາທຸ ອະນຸໂມທະນາພະອາຈານ ສາທຸ. ນ້ອຍ ຈັນທຸມມາ ຂໍອະນຸໂມທະນາສາທຸນຳພະອາຈານທີ່ເມດຕາໃຫ້ຄວາມຮູ້ໃຫ້ປັນຍາ. ຈະເລີນພອນ ສາທຸ. ນາງ ອຸ້ຍ ຈັນທະລັງສີ ສາທຸເດີ. ແຕນ ບຸນຫຽມ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ. ຂ້ານ້ອຍຮ່ວມອະນຸໂມທະນາບຸນນຳເດີ ສາທຸ ສາທຸ. ສະໝຸດ ເດດອຸດົມ ສາທຸ. ຮ້ານອາຫານມ່ວນໃຈ ຈັດງານທຸກປະເພດ, ຮັບຈັດງານທຸກປະເພດ. ກາບນະມັດສະການເດີພະອາຈານ, ແບ່ງບຸນໃຫ້ຂ້ານ້ອຍ ສາທຸ, ແບ່ງບຸນໃຫ້ເບິດສູ່ຄົນ. ຮັດ ໄຊຍະສອນ ນ້ອມກາບພະອາຈານດ້ວຍຄວາມເຄົາລົບ. ບົວທອງ ສຸວັນນະກຸມມານ ສາທຸ ອະນຸໂມທະນາບຸນນຳເດີອາຈານ ທີ່ຕອບຄຳຖາມໃຫ້ຍາດໂຍມໄດ້ເຂົ້າໃຈທຳມະສູງໆຂຶ້ນໄປ. ອຳໄພ ພູວົງສີ ສາທຸ. ຫອມ ຄຳວິໄລ ສາທຸ. ມະນີວັນ ເມກຫຍັງນີ້ ເມກຂະພອນເນາະ. ຍາຕິທຳທາງປາກລາຍ. ນ້ອມກາບພະອາຈານ ຂໍຖາມ ຂໍໃຫ້ພະອາຈານອະທິບາຍຄຳວ່າ ເບັນຈະທຳກັບເບັນຈະສິນ. ເບັນຈະທຳ ທຳຫ້າປະການ, ເບັນຈະສິນ ສິນຫ້າປະການ. ໄອ້ເບັນຈະສິນເຮົາເຂົ້າໃຈກັນແລ້ວເນາະ, ສິນຫ້ານັ້ນແຫຼະເອີ້ນວ່າເບັນຈະສິນ, ເອີ້ນວ່າເບັນຈະສິນ. ບໍ່ຂ້າສັດ, ບໍ່ລັກຊັບ, ບໍ່ປະພຶດຜິດໃນກາມ, ບໍ່ເວົ້າຕົວະ, ບໍ່ດື່ມນ້ຳເມົາ, ເອີ້ນວ່າເບັນຈະສິນ. ສ່ວນເບັນຈະທຳນີ້ ແລ້ວແຕ່ວ່າເພິ່ນຈະເອົາທຳຂໍ້ໃດມາເວົ້າ. ເພາະວ່າທຳໝວດຫ້ານີ້ມັນຫຼາຍໆ, ບາງເທື່ອກໍອາດຈະເວົ້າເຖິງສັດທາ, ສີນ, ສຸຕະ, ຈາຄະ, ປັນຍາ. ບາງເທື່ອກໍອາດຈະເວົ້າເຖິງສັດທາ, ວິລິຍະ, ສະຕິ, ສະມາທິ, ປັນຍາ, ກໍແລ້ວແຕ່ເພິ່ນຈະເວົ້າ. ບາງເທື່ອກໍໄປເວົ້າເລື່ອງອື່ນກໍມີ. ເພາະສະນັ້ນ ເບັນຈະທຳກໍສາມາດເວົ້າໄດ້ຫຼາຍຢ່າງ, ແລ້ວແຕ່ຜູ້ຈະນຳມາເວົ້າ ຈະເຈາະຈົງເຂົ້າໄປເລື່ອງໃດນະ. ເອົາລະເນາະ, ມື້ນີ້ໃຊ້ເວລາມາປະມານຊົ່ວໂມງໜຶ່ງ, ຊົ່ວໂມງກວ່າໆ, ກະຄົງຈະພໍສົມຄວນກ່ອນນະ. ກະຈະຕອບຄຳຖາມໃຫ້ເປັນຄຳຖາມສຸດທ້າຍເນາະ, ພໍດີເພິ່ນຖາມມາພໍດີ. ຂໍຖາມແດ່ພະອາຈານ, ໃຫ້ທານຢູ່ໃສໄດ້ບຸນຫຼາຍ ອານິສົງໃຫຍ່ຂະນ້ອຍ? ພະສຳມາສຳພຸດທະເຈົ້າເຄີຍຖືກພະລາຊາພະອົງໜຶ່ງຖາມແບບນີ້ວ່າ, ຂ້າແຕ່ພະອົງຜູ້ຈະເລີນ, ບຸກຄົນຄວນໃຫ້ທານໃນທີ່ເຊັ່ນໃດ? ພະສຳມາສຳພຸດທະເຈົ້າຕັດວ່າ, ມະຫາບໍພິດ, ບຸກຄົນຄວນໃຫ້ທານໃນທີ່ທີ່ຕົນເອງເຫຼື້ອມໃສ. ຍ້ອນຫຍັງຈຶ່ງຄວນໃຫ້ທານໃນບ່ອນເຫຼື້ອມໃສ? ເພາະບ່ອນໃດເຮົາເຫຼື້ອມໃສ, ສັດທາມັນເກີດງ່າຍ, ບຸນເກີດຂຶ້ນໄດ້ງ່າຍເນາະ. ລາວກໍເລີຍຖາມຕໍ່ວ່າ, ຂ້າແຕ່ພະອົງຜູ້ຈະເລີນ, ໃຫ້ທານໃນທີ່ເຊັ່ນໃດ ມີຜົນໃຫຍ່, ມີອານິສົງໃຫຍ່? ພະຜູ້ມີພະພາກເຈົ້າກໍຕອບວ່າ, ມະຫາບໍພິດ, ບຸກຄົນໃຫ້ທານໃນທານຜູ້ມີສິນ ມີຜົນໃຫຍ່, ມີອານິສົງໃຫຍ່. ໂດຍສະເພາະຜູ້ມີສິນທີ່ເປັນອະເສຂະ ໝາຍເຖິງພະອະລະຫັນເນາະ. ສະນັ້ນ ເຈົ້າເຫຼື້ອມໃສໃສ ໃຫ້ເຈົ້າໄປໃຫ້ທານຢູ່ຫັ້ນ, ແຕ່ບໍ່ໄດ້ໝາຍຄວາມວ່າ ບ່ອນເຈົ້າເຫຼື້ອມໃສນັ້ນຈະເຮັດໃຫ້ເຈົ້າໄດ້ບຸນຫຼາຍ, ບໍ່ແມ່ນ. ບາງເທື່ອບ່ອນເຈົ້າເຫຼື້ອມໃສ ຄູບາອາຈານເພິ່ນບໍ່ປະພຶດສິນ ບໍ່ປະຕິບັດທຳ, ສິນເພິ່ນໜ້ອຍລົງ, ອານິສົງກໍໜ້ອຍລົງໄດ້ເນາະ. ອັນນີ້ຕອບໃຫ້ແບບນີ້ເດີ. ອະນຸໂມທະນາບຸນນຳທຸກຄົນທຸກທ່ານ. ມື້ນີ້ຕອບຄຳຖາມໄປ, ຄຳຖາມໃດບໍ່ເຫັນກະຂໍອະໄພນຳ, ຄຳຖາມໃດຕອບແລ້ວຍັງບໍ່ແຈ່ມແຈ້ງກະຂໍໃຫ້ຖາມເຂົ້າມາໃໝ່. ອາດຕະມາພາບໄດ້ໃຊ້ຄຳເວົ້າຄຳຈາອັນໃດອາດຈະກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກະຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດແລ້ວ ອາດຕະມາກະສາທຸການນຳເໝິດສູ່ຄູ່ສູ່ຄົນ. ອາດຕະມາເອງໄດ້ເຮັດບຸນກຸສົນອັນໃດອັນໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ ກະຂໍແບ່ງບຸນທັງເໝິດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນນີ້ຈົ່ງເປັນປັດໄຈໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານ ໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.